ܒܢܝ̈ܐ ܕܡܥܡܘܕܝܬܐ ܕܐܬܟܢܫ ܠܥܕܬܐ ܓܘܝܬܐ، ܕܟܘܠܐ ܒܘܬ ܪܥܝܬܐ ܩܕܡ ܣܒܪܬܐ ܡܚܝܢܝܬܐ. ܒܫܡܐ ܕܐܠܗܐ ܕܡܡܬܘܟ، ܕܥܠܘ ܫܪܝܢܢ ܢܚܬܘܟ، ܙܕ ܩܕܡ ܨܠܐ ܘܢܨܘܡ، ܕܚܒܪܬܝ ܚܣܐ ܚܛܝܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܚܘܢܘ̈ܬܝ ܚܬܘ̈ܬܝ، ܟܕ ܐܚܢܢ ܓܘ ܬܪܝ ܝܘܡܢ̈ܐ ܡܢ ܩܕܡ ܐܕܝܐ ܥܒܪܢ ܓܘ ܫܢܬܐ ܚܕܬܐ 2020، ܩܕܡܐܝܬ ܒܪܘܟܘܢ ܐܗܐ ܫܢܬܐ ܠܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ، ܘܐܚܘܢܘ̈ܬܝ ܥܠܢ̈ܐ ܘܟܗܢ̈ܐ ܡܫܡܫܢ̈ܐ ܘܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܓܘ ܬܒܝܠ ܟܠܗ. ܒܝܠܝ ܒܕܐܗܐ ܫܪܝܬܐ ܕܐܗܐ ܫܢܬܐ ܚܕܬܐ ܩܕ ܚܪܝܫܐ ܫܪܢ ܗܘܐ ܠܗ ܒܚܕܐ ܗܡܙܡܬܐ ܝܢ ܚܕܐ ܡܢܗܪܬܐ ܡܢ ܟܬܒܐ ܩܕܝܫܐ ܩܕ ܡܪܝܐ ܒܪ̈ܚܡܗ ܛܒ̈ܐ ܒܣܝܡ̈ܐ ܒܪܟ ܠܢ ܓܘ ܕܐܗܐ ܫܢܬܐ ܘܗܝܪ ܠܢ ܩܕ ܐܡܝܢܐܝܬ ܗܘܚ ܡܟܡܘܠܐ ܗܡܙܡܢܗ، ܡܡܛܘܝܐ ܗܡܙܡܢܗ ܩܐ ܟܠ ܚܕ ܐܢܫܐ ܕܒܫܡܥܐ ܝܠܗ. ܟܕ ܒܬܪ ܬܪܝ ܝܘܡܢ̈ܐ ܙܘܕܐ ܒܨܘܪܐ، ܝܥܢܝ 6 ܒܝܪܚܐ ܒܗܘܝܐ ܝܠܗ ܥܐܕܐ ܕܕܢܚܐ ܕܡܪܢ، ܒܝܠܝ ܩܕ ܒܕܐܗܐ ܦܘܪܣܬ ܩܕ ܗܡܙܡܢ ܐܕܝܘܡ ܩܐ ܕܝܘܟܘܢ ܒܘܬ ܥܐܕܐ ܕܕܢܚܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܗܠܒܬ ܡܢ ܒܬܪ ܕܐܗܐ ܚܠܩܬܐ ܡܨܠܝܚ ܠܗ ܒܘܬ ܥܐܕܐ ܕܕܢܚܐ، ܒܬܪ ܡܢܗ ܒܬ ܡܨܠܝܚ ܚܠܩܬܐ ܐܚܪܬܐ ܚܕܬܐ ܥܒܝܕܐ ܝܘܢ ܐܢܐ ܥܡ ܩܫܐ ܐܠܢ، ܩܫܝܫܐ ܐܠܢ ܘܩܫܝܫܐ ܐܦܪܝܡ، ܐܝܢ ܒܬ ܗܡܙܡܢ ܥܠܗ ܒܘܬ ܩܨܬ ܕܗܘ ܐܢܫܐ ܥܬܝܪܐ ܘܠܥܙܪ ܡܣܟܢܐ، ܐܝܢ ܦܝܫܬܐ ܝܠܗ ܚܒܝܫܬܐ ܝܢ ܟܬܝܒܬܐ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ ܕ16. ܐܝܢܐ ܐܕܝܘܡ ܐܝܟ ܕܐܡܝܪܝ، ܒܬ ܗܡܙܡܢ ܩܐ ܕܝܘܟܘܢ ܒܣ ܕܥܐܕܐ ܕܕܢܚܐ ܕܡܪܢ. ܪܒܐ ܡܢܢ ܐܚܢܢ ܐܝܟ ܐܬܘܪ̈ܝܐ ܫܩܝܠܐ ܝܘܚ ܐܗܐ ܫܡܐ ܩܐ ܓܢܢ ܕܢܚܐ. ܐܝܢܐ ܗܡܘܢܐ ܝܘܢ ܩܕ ܪܒܐ ܡܢܢ ܠܐ ܝܕܥܝ ܡܘܕܝ ܝܠܗ ܡܥܢܝܐ ܕܕܢܚܐ. ܕܢܚܐ ܡܥܢܝܐ ܕܝܗ ܝܠܗ ܙܪܩܐ، ܝܢ ܒܠܫܢܐ ܥܪܒܝܐ ظهور، ܝܢ ܒܠܫܢܐ ܐܢܓܠܣܢܝܐ manifestation. ܘܐܝܢܝ ܕܒܕܐܗܐ ܝܘܡܐ ܝܠܗ ܩܕ ܥܕܬܐ ܒܥܒܕܐ ܝܠܗ ܚܕ ܙܘܝܚܐ ܕܥܐܕܐ ܕܕܢܚܐ، ܐܝܢܝ ܕܝܠܗ ܓܠܝܢܐ ܐܠܗܝܐ ܩܕ ܡܪܢ ܝܫܘܥ ܡܫܝܚܐ ܒܥܡܕܐ ܝܠܗ ܘܬܡܐ ܒܚܙܝܐ ܝܘܚ سر ܝܢ ܪܙܐ ܕܬܠܝܬܝܘܬܐ ܩܕܝܫܬܐ ܝܢ ثالوث الأقدس ܝܢ Trinity، ܦܝܫܐ ܝܠܗ ܓܠܝܐ ܩܕ ܒܚܙܝܐ ܝܘܚ ܕܐܟܝ ܒܒܐ ܡܢ ܓܘ ܫܡܝܐ ܒܐܡܪܐ ܝܠܗ ܐܗܐ ܒܪܘܢܝ ܣܘܓܘܠܝ ܝܠܗ، ܘܒܪܘܢܐ ܒܥܡܕܐ ܘܪܘܚܐ ܕܩܘܕܫܐ ܒܥܒܕܐ ܛܠܢܝܬܐ، ܝܢ ܓܘܫܡܐ ܕܝܘܢܐ ܒܫܪܝܐ ܥܠ ܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܡܥܢܝܐ ܕܕܢܚܐ ܝܠܗ ܙܪܩܐ. ܘܗܠܒܬ ܐܚܢܢ ܐܝܟ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܢܢܩܝܬܐ ܝܠܗ ܙܐ ܩܕ ܡܕܥܢ ܩܕ ܐܚܢܢ ܗܠ ܫܢܬܐ ܕ400 ܘܙܘܕܐ ܥܐܕܐ ܕܝܠܕܐ ܠܝܬ ܗܘܐ ܠܢ، ܝܥܢܝ ܓܘ ܛܟܣܐ ܕܥܕܬܐ ܕܡܕܢܚܐ ܠܝܬ ܗܘܐ ܥܐܕܐ ܕܝܠܕܐ. ܗܡܫܐ ܥܕܬܐ ܟܐ ܫܪܝܐ ܗܘܐ ܡܢ ܥܐܕܐ ܕܕܢܚܐ، ܡܢ ܬܡܐ ܫܪܝ ܗܘܐ ܥܐܕ̈ܐ ܡܪ̈ܢܝܐ. ܘܐܗܐ ܒܬ ܓܫܩܝܬܘܢ ܠܗ، ܒܬ ܚܙܚ ܠܗ ܐܘܦ ܓܘ ܣܘܢܗܕܘܣ ܕܡܪܝ ܐܝܣܚܩ ܫܢܬܐ ܕ410، ܒܚܙܝܐ ܝܘܚ ܩܕ ܬܡܐ ܗܡܙܘܡܐ ܝܠܗ ܩܕ ܥܐܕ̈ܐ ܕܐܟܝ ܒܬ ܫܪܝ، ܫܪܝܬܐ ܝܠܗ ܡܢ ܥܐܕܐ ܕܕܢܚܐ. ܒܬ ܝܠܕܐ، ܝܥܢܝ ܝܠܕܐ ܕܡܪܢ، ܒܬܪ ܗܕܟ ܒܚܕܟܡܐ ܫܢ̈ܐ ܦܝܫܐ ܝܠܗ ܡܘܥܒܪܐ ܐܝܟ ܥܐܕܐ ܡܪܢܝܐ ܓܘ ܣܝܣܬܡܐ ܝܢ ܛܟܣܐ ܕܥܕܬܐ ܕܡܕܢܚܐ. ܘܗܠܒܬ ܥܐܕܐ ܕܕܢܚܐ، ܝܢ ظهور، ܝܢ manifestation، ܦܝܫܐ ܝܠܗ ܚܘܫܒܢܐ ܚܕ ܡܢ ܫܒܥܐ ܥܐܕ̈ܐ ܡܪ̈ܢܝܐ ܓܘ ܛܟܣܐ ܕܥܕܬܐ ܕܡܕܢܚܐ ܕܝܢ. ܘܗܠܒܬ ܥܐܕܐ ܕܕܢܚܐ، ܝܥܢܝ ܗܘ ܡܢܕܝ ܒܘܫ ܓܘܪܐ، ܝܥܢܝ ܓܘܗ ܝܠܗ ܩܕ ܒܬ ܚܙܚ ܠܡܥܡܘܕܝܬܐ ܕܡܪܢ. ܘܟܕ ܝܠܗ ܐܗܐ ܡܢܕܝ ܕܒܬ ܗܡܙܡܢ ܠܗ ܐܕܝܘܡ ܝܠܗ ܒܘܬ ܡܥܡܘܕܝܬܐ، ܐܢܢܩܝܬܐ ܝܠܗ ܩܕܡܝܬܐ ܩܕ ܚܕܟܐ ܕܥܪܢ ܠܒܬܪܐ ܥܡܘܟܘܢ ܓܘ ܟܬܒܐ ܩܕܝܫܐ ܕܥܪܢ ܘܓܫܩܚ ܡܢ ܚܕܕܐ، ܩܕ ܝܐ ܪܒ ܓܘ ܟܬܒܐ ܩܕܝܫܐ ܗܝܟ ܦܝܫܬܐ ܝܠܗ ܪܡܙܬܐ، ܝܢ ܦܝܫܬܐ ܝܠܗ ܚܕ ܡܢܕܝ رمز ܗܘܝܐ ܝܠܗ ܩܐ ܕܝܢ، ܚܕ symbol ܗܘܝܐ ܝܠܗ ܩܐ ܕܝܢ ܒܣ ܕܡܥܡܘܕܝܬܐ ܝܢ ܠܐ؟ ܝܥܢܝ ܐܝܬ ܗܘܐ ܚܕ ܡܢܕܝ ܓܘ ܐܘܪܝܬܐ، ܓܘ عهد القديم، ܓܘ Old Testament، ܡܚܙܘܝܐ ܝܠܗ ܝܢ ܒܪܡܙܐ ܝܠܗ ܝܢ ܚܕ typology ܗܘܐ ܥܠ ܡܥܡܘܕܝܬܐ ܕܝܢ ܝܢ ܠܐ؟ ܐܢܐ ܒܬ ܐܡܪܢ ܗܐ ܐܝܬܢ، ܘܐܢ ܓܫܩܚ ܡܢܕܝ ܩܕܡܝܐ ܓܘ ܟܬܒܐ ܩܕܝܫܐ ܓܘ عهد القديم، ܗܘ ܪܡܙܐ ܩܕܡܝܐ، ܗܘ رمز ܩܕܡܝܐ ܥܠ ܡܥܡܘܕܝܬܐ ܝܠܗ ܒܬ ܚܙܚ ܠܗ ܓܘ ܟܬܒܐ ܕܒܪܝܬܐ، ܝܢ تكوين، ܝܢ Genesis، ܩܦܠܐܘܢ ܩܕܡܝܐ، ܒܬ ܚܙܚ ܘܒܝܕܥܝܐ ܝܘܚ ܡܢ ܟܬܒܐ ܩܕܝܫܐ ܩܕ ܐܗܐ ܐܪܥܐ ܟܠܗ ܦܝܫܬܐ ܝܗܘܐ ܡܘܟܣܝܬܐ ܒܡܝ̈ܐ. ܗܝܟ ܡܢܕܝ ܠܝܬ ܗܘܐ ܒܪܙܐ، ܟܠ ܡܢܕܝ ܩܕܡܝܬܐ ܝܗܘܐ ܒܡܝ̈ܐ ܦܝܫܬܐ ܝܗܘܐ ܡܘܟܣܝܬܐ ܐܪܥܐ، ܘܚܫܟܐ ܝܗܘܐ ܥܠ ܦܬܐ ܕܟܠܗ ܐܪܥܐ، ܘܒܐܡܪܐ ܝܠܗ ܬܡܐ ܪܘܚܐ ܕܡܪܝܐ hover ܥܒܕܐ ܝܗܘܐ ܝܢ ܪܦܪܘܦܐ ܝܗܘܐ ܥܠ ܦܬܐ ܕܡܝ̈ܐ. ܪܘܚܐ ܕܡܪܝܐ ܥܠ ܦܬܐ ܕܡܝ̈ܐ، ܐܗܐ ܝܗܘܐ ܛܘܦܣܐ ܕܒܪܡܙܐ ܝܗܘܐ ܩܐ ܕܝܢ ܩܕ ܒܘܬ ܡܥܡܘܕܝܬܐ ܒܬ ܐܬܝܐ ܗܘܐ ܓܘ ܙܒܢܐ ܕܝܘܚܢܢ ܡܥܡܕܢܐ ܘܒܙܒܢܐ ܕܡܪܢ ܝܫܘܥ ܡܫܝܚܐ. ܗܘ ܪܡܙܐ ܬܪܝܢܐ، ܝܢ ܗܘ symbol ܬܪܝܢܐ ܒܣ ܕܡܥܡܘܕܝܬܐ ܝܠܗ ܩܨܬܐ ܕܛܘܦܢܐ، ܝܢ flood، ܝܢ ܛܘܦܢܐ ܕܗܘܐ ܠܗ، ܩܕ ܒܝܕܥܝܐ ܝܘܚ ܡܢ ܟܬܒܐ ܩܕܝܫܐ ܡܢܕܪܫ ܒܬ ܚܙܚ ܠܗ ܓܘ تكوين، ܝܢ ܡܢܕܪܫ ܒܪܝܬܐ، ܩܦܠܐܘܢ 7، ܒܬ ܚܙܚ ܣܒܒ ܚܛܝܬܐ ܒܙܝܕܐ ܝܠܗ ܥܠ ܦܬܐ ܕܐܪܥܐ، ܡܪܝܐ ܒܦܩܕܐ ܝܠܗ ܩܐ ܢܘܚ، ܒܐܡܪܐ ܝܠܗ ܩܐ ܕܝܗ ܬܪܨ ܠܘܟ ܚܕ ܓܡܝ، ܝܢ ܬܪܨ ܠܘܟ ܚܕ ܩܒܘܬܐ، ܠܐ ܓܡܝ، ܡܨܚ ܐܡܪܚ ܠܗ ܩܒܘܬܐ ܝܢ فلك ܒعربي، ܝܢ ark ܒܠܫܢܐ ܐܢܓܠܣܢܝܐ. ܬܪܨ ܠܘܟ ܚܕ ܩܒܘܬܐ، ܘܡܪܝܐ ܒܦܩܕܐ ܝܠܗ ܕܐܟܝ ܦܝܫܐ ܬܘܪܨܬܐ ܒܡܬܪܐ ܘܒܪܡܘܬܐ ܘܒܦܬܝܘܬܐ، ܟܠܗ ܡܪܝܐ ܒܝܗܒܐ ܝܠܗ ܩܐ ܢܘܚ ܩܕ ܬܪܨ ܠܗ. ܣܒܒ ܚܛܝܬܐ ܒܙܝܕܐ ܝܠܗ، ܘܡܪܝܐ ܒܐܡܪܐ ܝܠܗ ܩܕ ܒܬ ܡܝܬܝܢ ܛܘܦܢܐ، ܘܗܝܟ ܚܕ ܒܣܪܐ ܐܚܪܢܐ ܒܪܢܫܐ ܠܐ ܚܝܐ ܥܠ ܦܬܐ ܕܐܪܥܐ. ܩܐ ܒܘܬ ܕܐܗܐ ܢܘܚ ܬܪܘܨܐ ܝܠܗ ܩܐ ܓܢܗ ܗܝ ܩܒܘܬܐ، ܝܢ ܗܘ فلك، ܘܒܚܙܝܐ ܝܘܚ ܡܢ ܒܬܪ ܡܪܝܐ ܒܦܩܕܗ ܝܠܗ ܩܕ ܗܘ ܩܕܡܝܬܐ ܥܒܪ ܘܟܠܦܬܗ ܘܝܠܗ ܘܟܠܦܬܗ، ܘܗܠܒܬ ܚܝܘܢ̈ܐ ܕܝܗܘܐ ܡܢ ܟܠ ܓܢܣܐ ܡܘܪܐ، ܐܘܪܙܐ ܘܢܩܒܐ ܡܘܪܐ ܝܗܘܐ ܬܡܐ ܓܘ ܕܗܝ ܩܒܘܬܐ. ܡܪܝܐ ܡܝܬܘܝܐ ܝܠܗ ܚܕ ܛܘܦܢܐ، ܒܐܡܪܐ ܝܠܗ ܩܕ ܫܡܝܐ ܦܝܫ ܠܗܘܢ ܦܬܝܚ̈ܐ ܡܢ ܥܠܠ ܘܐܪܥܐ، ܢܗܪ̈ܘܬܐ ܘܝܡܬ̈ܐ ܟܠܗ، ܒܐܡܪܐ ܣܩ ܠܗܘܢ ܡܝ̈ܐ ܡܘܟܣ ܠܗܘܢ ܟܠ ܛܘܪܐ ܕܝܗܘܐ ܪܡܐ، ܟܡܐ ܝܗܘܐ ܪܡܐ ܥܠ ܦܬܐ ܕܐܪܥܐ، ܟܠܗ ܡܝ̈ܐ ܡܘܟܣܐ ܠܗܘܢ. ܐܝ ܕܡܪܝܐ ܚܛܝܬܐ ܠܐ ܒܣܡܐ ܠܗ ܒܝܗ، ܬܘܠܩ ܠܗ ܓܢܣܐ ܕܒܪܢܫܐ ܣܒܒ ܚܛܝܬܐ ܙܝܕܬܐ ܝܗܘܐ. ܘܒܡܘܬܐ ܝܗܘܐ ܛܘܦܣܐ ܕܡܥܡܘܕܝܬܐ. ܒܬ ܐܬܢ ܒܬ ܗܡܙܡܢܘܟܘܢ ܕܐܟܝ ܐܗܐ، ܝܥܢܝ ܒܡܘܬܐ ܕܒܪܢܫܐ ܝܗܘܐ ܚܠܠܬܐ ܕܚܛܝܬܐ، ܐܝܢܐ ܗܪ ܕܗܝ ܥܕܢܐ ܙܐ ܐܝܟ ܕܐܡܝܪܝ ܝܗܘܐ ܒܪܡܙܐ ܠܡܥܡܘܕܝܬܐ ܩܕ ܒܬ ܗܡܙܡܢ ܩܐ ܕܝܘܟܘܢ ܒܚܪܬܐ. ܐܝܢܐ ܡܢܕܝ ܐܢܢܩܝܐ ܝܠܗ ܓܘ ܕܐܗܐ، ܐܦܢ ܡܝ̈ܐ ܣܩ ܠܗܘܢ ܥܠܠ ܡܢ ܟܠ ܛܘܪܐ ܪܡܐ، ܘܒܪܢܫܐ ܪܒܐ ܡܢ ܒܢܝ̈ܢܫܐ ܡܝܬ ܠܗܘܢ، ܐܝܢܐ ܒܚܙܝܐ ܝܘܚ ܗܝ ܩܒܘܬܐ، ܝܢ ܗܘ فلك، ܝܢ ܗܝ ark ܕܝܗܘܐ ܢܘܚ ܘܝܠܗ ܓܘܗ، ܐܝܢܐ ܐܝܢ ܥܠܠ ܡܢ ܡܝ̈ܐ. ܘܗܠܒܬ ܩܒܘܬܐ، ܝܢ ܐܗܐ فلك ܒܪܡܙܐ ܝܠܗ ܙܐ ܥܠ ܥܕܬܐ ܕܡܫܝܚܐ. ܝܥܢܝ ܐܢ ܕܐܟܝ ܕܢܘܚ ܘܝܠܗ ܥܒܪܗܘܢ ܓܘ ܩܒܘܬܐ، ܠܐ ܡܝܬ ܠܗܘܢ، ܐܠܐ ܦܝܫ ܠܗܘܢ ܦܘܪܩܐ ܒܝܕ ܩܒܘܬܐ ܕܝܗܘܐ ܚܘܪܕܝܬܐ، ܗܝ ܓܡܝ ܕܝܗܘܐ ܝܬܝܒܐ ܓܘܗ. ܗܕܟܐ ܡܢܝ ܕܥܒܪ ܓܘ ܥܕܬܐ ܒܬ ܦܐܫ ܦܘܪܩܐ. ܐܝܢܐ ܡܝ̈ܐ ܡܟܣܬܐ ܝܗܘܐ ܛܘܦܣܐ ܕܡܘܬܐ، ܩܛܠܬܐ ܕܚܛܝܬܐ. ܗܠܒܬ ܚܕܟܡܐ، ܩܐ ܡܘܕܥܢܘܬܐ ܕܝܘܟܘܢ ܙܐ ܩܕ ممكن ܚܕܟܡܐ ܒܬ ܐܡܪܝ، ܝܥܢܝ ܐܠܗܐ ܦܩܕ ܠܗ ܩܐ ܢܘܚ ܬܪܨ ܠܘܟ ܩܒܘܬܐ ܘܬܘܪܨܐ ܠܗ ܓܘ ܚܕܟܡܐ ܝܘܡܢ̈ܐ ܘܡܘܝܐ ܠܗ ܐܠܗܐ ܛܘܦܢܐ. ܠܐ ܝܠܗ ܗܕܟ، ܚܕܟܡܐ ܡܢ ܝܕܘܥ̈ܐ ܘܡܠܦܢ̈ܐ ܒܐܡܪܐ ܝܢܐ ܩܕ ܡܢ ܥܕܢܐ ܕܐܠܗܐ ܒܦܩܕܐ ܝܠܗ ܩܐ ܢܘܚ ܩܕ ܬܪܨ ܠܗ ܩܒܘܬܐ ܕܝܗ، ܗܠ ܥܕܢܐ ܕܛܘܦܢܐ ܒܐܬܝܐ ܝܠܗ، ܒܫܩܠܐ ܝܠܗ ܩܘܪܒܐ ܕ120 ܫܢ̈ܐ. ܘܓܘ ܕܐܢܝ 120 ܫܢ̈ܐ ܢܘܚ ܗܘܝܐ ܝܠܗ ܗܡܫܐ ܡܟܪܘܙܐ ܡܠܘܦܐ، ܬܘܒܘܢ ܣܒܒ ܐܠܗܐ ܒܬ ܡܝܬܐ ܛܘܦܢܐ. ܐܝܢܐ ܐܝܟ ܒܝܕܥܝܐ ܝܘܚ ܩܨܬ ܕܝܠܗ ܓܘ ܐܘܪܝܬܐ، ܩܕ ܒܪܢܫܐ ܓܫܘܩܐ ܝܗܘܐ ܒܢܘܚ ܘܓܚܟܐ ܝܗܘܐ ܒܝܗ، ܗܠ ܕܗܝ ܥܕܢܐ ܕܡܘܝܐ ܠܗ ܐܠܗܐ ܛܘܦܢܐ ܘܚܪܩ ܠܗ ܠܟܠܗ، ܘܐܗܐ ܙܐ ܦܝܫܐ ܝܠܗ ܡܘܕܥܐ ܩܐ ܕܝܢ ܐܘܦ ܒܡܪܢ ܝܫܘܥ ܡܫܝܚܐ. ܗܘ ܪܡܙܐ ܬܠܝܬܝܐ، ܝܢ ܗܘ رمز ܬܠܬܐ، ܕܒܪܡܙܐ ܝܗܘܐ ܥܠ ܡܥܡܘܕܝܬܐ ܝܗܘܐ ܡܢܕܪܫ ܐܝܡܢ ܕܡܪܝܐ ܒܪܘܚܐ ܩܕܝܫܐ ܦܩܕܐ ܝܠܗ ܩܐ ܡܘܫܐ ܩܕ ܐܡܪܐ ܝܠܗ ܕܐܟܝ ܒܬ ܦܠܛ ܠܗܘܢ ܒܢܝ̈ ܝܣܪܝܠ ܡܢ ܡܨܪ. ܘܐܝܡܢ ܕܦܠܘܛܐ ܝܠܗ ܡܢ ܡܨܪ ܩܕ ܠܒܠ ܠܗܘܢ ܐܪܥܐ ܕܩܘܠܐ، ܝܢ ܐܪܥܐ ܕܡܘܠܟܢܐ، ܡܥܒܘܪܐ ܝܠܗ ܓܘ ܝܡܐ ܕܣܘܦ. ܝܡܐ ܕܣܘܦ ܗܠܒܬ ܓܘ ܐܘܪܝܬܐ ܦܝܫܬܐ ܝܠܗ ܟܬܝܒܬܐ، ܐܝܢܐ ܐܝܢ ܝܠܗ Red Sea، ܝܢ البحر الأحمر. ܗܠܒܬ ܝܠܗ ܓܘ ܕܗܘ ܣܗܡܐ ܕܥܠܘ ܕܝܡܐ ܣܡܘܩܬܐ. ܡܢ ܬܡܐ ܒܚܙܝܐ ܝܘܚ ܩܕ ܐܝܡܢ ܦܠܘܛܐ ܝܠܗ ܒܢܝ̈ ܝܣܪܝܠ ܡܢ ܡܨܪ، ܝܥܢܝ ܡܨܪ ܝܗܘܐ ܛܘܦܣܐ ܕعبودية، ܝܢ ܣܛܢܐ، ܡܥܒܘܪܐ ܝܠܗ ܓܘ ܕܡܝ̈ܐ. ܩܕ ܡܛܝ ܠܐܪܥܐ ܕܡܘܠܟܢܐ، ܠܐܪܥܐ ܕܩܘܠܐ، ܓܪܓ ܥܒܪܝ ܡܢ ܓܘ ܡܝ̈ܐ. So ܥܒܪܬܐ ܓܘ ܡܝ̈ܐ، ܒܚܙܝܐ ܝܘܚ ܝܡܐ ܦܝܫܬܐ ܦܬܝܚܬܐ ܠܕܐܗܐ ܦܬܐ ܘܠܕܐܗܐ ܦܬܐ، ܘܒܪܙܐ ܗܘܝܐ ܩܐ ܕܝܗ، ܡܝ̈ܐ ܠܕܐܗܐ ܦܬܐ ܘܠܕܐܗܐ ܦܬܐ، ܘܥܒܪܬܐ ܓܘ ܝܡܐ، ܐܗܐ ܝܗܘܐ ܛܘܦܣܐ ܕܡܥܡܘܕܝܬܐ. ܝܗܘܐ ܛܘܦܣܐ ܕܡܥܡܘܕܝܬܐ. ܩܡܘܕܝ؟ ܣܒܒ ܡܝ̈ܐ ܝܢܐ ܛܘܦܣܐ ܕܚܠܠܬܐ، ܘܐܡܪܐ ܐܝܬ ܗܘܐ ܥܢܢܐ ܒܪܝܫܗ، ܝܗܘܐ ܕܡܝܬܐ ܕܪܘܚܐ ܕܩܘܕܫܐ، ܝܥܢܝ ܐܝܟ ܐܢ ܒܢܝ̈ ܝܣܪܝܠ ܡܢ ܩܕܡ ܡܛܝ ܠܐܪܥܐ ܕܡܘܠܟܢܐ، ܠܐܪܥܐ ܕܩܘܠܐ، ܓܪܓ ܥܡܕܝ، ܓܪܓ ܦܝܫܝ ܚܘܠܠܐ، ܬܘܡܙܐ، ܚܪܬܐ ܒܬ ܡܛܝ ܠܐܪܥܐ ܕܩܘܠܐ. ܐܘܦ ܐܚܢܢ، ܩܕ ܡܛܚ ܠܡܠܟܘܬܐ ܐܒܕܝܢܝܬܐ، ܓܪܓ ܥܒܪܚ ܡܢ ܓܘ ܡܝ̈ܐ، ܬܚܘܬ ܛܠܢܝܬܐ ܕܪܘܚܐ ܕܩܘܕܫܐ ܦܝܫܚ ܚܘܠܠܐ ܘܡܚܝܐ ܡܘܗܪ ܕܪܘܚܐ ܕܩܘܕܫܐ، ܩܕ ܗܝ ܡܨܝܐ ܡܡܛܝܐ ܠܢ ܠܡܠܟܘܬܐ ܐܒܕܝܢܝܬܐ. ܘܐܢ ܐܗܐ ܓܫܩܝܬܘܢ، ܐܢܝ ܡܢܘܟܘܢ ܕܝܢܐ ܒܠܕ ܓܘ ܟܬܒܐ ܩܕܝܫܐ ܒܬ ܚܙܝܬܘܢ، ܩܐ ܡܫܪܪܬܐ ܕܐܗܐ ܡܢܕܝ ܕܐܡܝܪܝ، ܝܥܢܝ ܥܒܪܬܐ ܕܒܢܝ̈ ܝܣܪܝܠ ܓܘ ܝܡܐ ܣܡܘܩܬܐ ܝܢ البحر الأحمر، ܒܚܙܝܐ ܝܘܚ ܦܘܠܘܣ ܫܠܝܚܐ، ܐܝܟ ܕܐܢ ܦܫܘܩܐ ܝܠܗ ܩܐ ܕܝܢ ܓܘ 1 ܩܘܪ̈ܢܬܝܐ، ܩܦܠܐܘܢ ܕ10 ܘܓܪܓܐ ܕ1، ܒܐܡܪܐ ܝܠܗ ܐܝܢܐ ܒܒܥܝܐ ܝܘܢ ܕܝܕܥܝܬܘܢ ܐܚܘܢܘ̈ܬܝ، ܒܒܘ̈ܬܢ ܟܠܗ ܬܚܘܬ ܥܢܢܐ ܗܘܐ ܠܗܘܢ، ܝܥܢܝ ܬܚܘܬ ܥܝܒܐ ܗܘܐ ܠܗܘܢ، ܘܟܠܗ ܒܝܡܐ ܥܒܝܪܗܘܢ، ܝܥܢܝ البحر الأحمر، ܘܟܠܗ ܒܡܘܫܐ ܥܡܕ ܠܗܘܢ. ܡܦܠܘܚܐ ܝܠܗ ܚܒܪܐ ܕܥܡܕ ܠܗܘܢ، ܝܥܢܝ ܦܝܫ ܠܗܘܢ ܕܘܟܝ، ܬܘܡܙܐ ܒܥܢܢܐ ܘܒܝܡܐ، ܝܥܢܝ ܒܡܝ̈ܐ ܘܒܥܢܢܐ ܕܝܗܘܐ ܕܡܝܬܐ ܕܪܘܚܐ ܕܩܘܕܫܐ. ܘܟܠ ܚܕܐ ܡܐܟܘܠܬܐ ܕܪܘܚܐ ܐܟܠ ܠܗܘܢ، ܟܠ ܚܕܐ ܫܬܝܬܐ ܕܪܘܚܐ ܫܬܝ ܠܗܘܢ، ܣܒܒ ܟܐ ܫܬܝ ܗܘܘ ܡܢ ܟܐܦܐ ܕܪܘܚܐ ܕܐܬܝܐ ܗܘܐ ܥܡܝܗܝ، ܘܗܝ ܟܐܦܐ ܡܫܝܚܐ ܝܗܘܐ. So ܦܘܠܘܣ ܫܠܝܚܐ ܡܫܪܘܪܐ ܝܠܗ ܩܐ ܕܝܢ ܒܕܐܗܐ ܡܢܕܝ. ܗܠܒܬ ܐܢܐ ܐܝܬܢ ܪܡܙܐ ܐܚܪܢܐ ܩܕ ܠܐ ܒܥܝܢ ܥܒܪܢ ܓܘܗ ܩܐ ܐܕܝܐ، ܐܝܢܐ ܗܡܘܢܐ ܝܘܢ ܩܕ ܚܕܟܡܐ ܡܢܘܟܘܢ ܒܠܟܐ ܗܘܝ ܠܗܘܢ ܐܗܐ ܟܬܒܐ ܝܢ ܛܟܣܐ ܕܝܢ ܗܘܐ ܒܥܕܢܗ ܒܨܡܘܢܗ ܠܐܟܐ ܓܘ ܗܘܦܪܟܝܐ، ܓܘ ܕܗܘ ܣܗܡܐ ܕܡܥܡܘܕܝܬܐ، ܒܬ ܚܙܝܬܘܢ ܩܕ ܐܢܐ ܥܒܝܕܐ ܝܘܢ ܚܕ ܥܘܬܕܐ، ܝܢ ܚܕ introduction، ܝܢ ܚܕ مقدمة على العمادة، ܩܘܪܒܐ 12 ܦܬܘܬ̈ܐ ܙܘܕܐ ܒܨܘܪܐ، ܬܡܐ ܗܡܙܘܡܐ ܝܘܢ، ܐܢܝ ܡܢܘܟܘܢ ܕܐܝܬ ܠܗܘܢ ܐܗܐ ܛܟܣܐ ܡܨܝ ܓܫܩܝ ܠܗ ܩܕ ܚܙܝ ܠܗ ܘܗܘܝ ܒܠܕ ܒܝܗ ܡܢܕܝ ܕܗܡܙܘܡܐ ܝܘܢ. ܗܕܝܐ ܒܬ ܐܬܢ ܡܢ ܒܬܪ ܐܢܝ ܪܡܙܐ، ܝܢ ܐܢܝ ܡܢܕܝܢ̈ܐ، رموز ܕܝܗܘܐ ܓܘ ܐܘܪܝܬܐ ܩܕ ܡܕܘܥܐ ܝܗܘܐ ܩܕ ܒܬ ܗܘܝܐ ܗܘܐ ܡܥܡܘܕܝܬܐ ܚܪܬܐ. ܒܬ ܐܬܢ ܗܕܝܐ ܩܕ ܓܫܩܚ ܠܡܥܡܘܕܝܬܐ ܕܡܪܢ. ܓܘ ܐܘܢܓܠܝܘܢ ܒܚܙܝܐ ܝܘܚ ܩܕ ܘܐܝܟ ܫܡܝܥ ܗܘܐ ܠܢ ܩܕܡ ܚܕ ܝܪܚܐ ܬܪܝ ܝܪ̈ܚܐ ܙܘܕܐ ܒܨܘܪܐ، ܩܕ ܕܐܟܝ ܡܠܐܟܐ ܓܒܪܐܝܠ ܒܐܬܝܐ ܝܠܗ ܘܡܫܚܘܕܐ ܝܠܗ ܩܐ ܙܟܪܝܐ ܟܗܢܐ، ܒܒܐ ܕܝܘܚܢܢ، ܬܢܒܬܘ ܩܕ ܒܬ ܗܘܐ ܠܘܟܘܢ ܒܪܘܢܐ. ܘܝܘܚܢܢ ܡܥܡܕܢܐ ܒܗܘܝܐ ܝܠܗ، ܘܒܐܬܝܐ ܝܠܗ ܫܪܘܝܐ ܝܠܗ ܩܕ ܡܟܪܙ ܘܡܥܡܕ ܒܡܝ̈ܐ ܩܐ ܬܘܒܬܟܪܘܬܐ، ܝܥܢܝ ܩܐ repentance. ܘܐܗܐ ܒܬ ܚܙܚ ܠܗ ܩܕ ܐܝܡܢ ܡܬܝ ܩܦܠܐܘܢ 3 ܓܪܓܐ ܕ1، ܘܡܪܩܘܣ ܩܦܠܐܘܢ 1 ܓܪܓܐ ܕ4، ܘܒܕܗܝ ܥܕܢܐ ܙܐ ܐܘܦ ܓܘ ܠܘܩܐ ܩܦܠܐܘܢ 3، ܬܡܐ ܗܡܙܘܡܐ ܝܠܗ ܩܐ ܕܝܢ ܒܘܬ ܝܘܚܢܢ ܡܥܡܕܢܐ. ܗܠܒܬ ܝܘܚܢܢ ܐܘܢܓܠܣܛܐ ܪܒܐ ܠܐ ܝܠܗ ܗܡܙܘܡܐ ܒܣ ܕܡܥܡܘܕܝܬܐ ܕܡܪܢ as such ܐܝܟ ܕܐܡܪܝ، ܐܝܢܐ ܒܘܫ ܙܘܕܐ ܡܕܘܥܐ ܝܠܗ ܩܐ ܕܝܢ ܩܕ ܕܐܟܝ ܝܘܚܢܢ ܡܥܡܕܢܐ ܒܝܗܒܐ ܝܠܗ ܣܗܕܘܬܐ ܒܘܬ ܡܫܝܚܐ ܐܝܡܢ ܒܐܬܝܐ ܝܠܗ ܟܣܠܗ ܩܕ ܥܡܕ، ܩܕ ܒܐܡܪܐ ܝܠܗ، ܩܦܠܐܘܢ ܩܕܡܝܐ ܕܝܘܚܢܢ، ܘܓܪܓܐ ܕ29 ܒܐܡܪܐ ܝܠܗ: ܗܐ ܦܐܪܐ ܕܐܠܗܐ، ܗܘ ܕܒܫܩܠܐ ܝܠܗ ܚܛܝܬܐ ܕܥܠܡܐ. ܝܥܢܝ ܝܘܚܢܢ ܡܥܡܕܢܐ ܒܝܗܒܐ ܝܠܗ ܣܗܕܘܬܐ ܒܣ ܕܡܪܢ ܩܕ ܡܢܝ ܝܠܗ ܐܗܐ ܕܒܐܬܝܐ ܝܠܗ ܩܕ ܥܡܕ. ܗܘ ܕܥܡܕ ܠܗ ܝܠܗ ܗܘ ܦܐܪܐ، ܝܥܢܝ حمل الله، ܝܥܢܝ the Lamb of God، ܩܕ ܒܬ ܫܩܠ ܚܛܝܬܐ ܕܥܠܡܐ. ܘܝܘܚܢܢ ܓܢܗ ܙܐ ܐܝܟ ܕܡܥܡܕܢܐ ܒܐܡܪܐ ܝܠܗ ܐܢܐ ܠܐ ܝܕܥܢ ܗܘܐ ܠܗ. ܝܥܢܝ ܠܐ ܝܗܘܐ ܒܝܕܥܝܐ ܩܕ ܡܢܝ ܝܠܗ، ܣܒܒ ܝܘܚܢܢ ܕܘܠܗ ܡܥܡܘܕܐ ܪܒܐ ܐܢܫ̈ܐ، ܪܒܐ ܐܢܫ̈ܐ ܒܐܬܝܐ ܝܢܐ ܩܕ ܥܡܕܝ. ܡܫܝܚܐ ܓܘܗ ܓܘܗ ܒܐܬܝܐ، ܠܐ ܝܠܗ ܒܝܕܥܝܐ. ܐܝܢܐ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ؟ ܒܐܡܪܐ ܐܢܐ ܠܐ ܝܕܥܢ ܗܘܐ ܠܗ، ܝܘܚܢܢ ܡܥܡܕܢܐ ܒܐܡܪܐ ܝܠܗ، ܐܢܐ ܠܐ ܝܕܥܢ ܗܘܐ ܠܗ، ܐܠܐ ܗܘ ܕܩܡ ܫܕܪ ܠܝ ܩܕ ܡܥܡܕܢ ܒܡܝ̈ܐ، ܗܘ ܐܡܝܪܗ ܩܐ ܕܝܝ: ܐܝܢܝ ܕܚܙܝܬ ܒܨܠܝܐ ܪܘܚܐ ܘܥܪܩܠ ܠܗ ܥܠܘܗ، ܐܗܐ ܝܠܗ ܕܡܥܡܕ ܒܪܘܚܐ ܕܩܘܕܫܐ. ܘܐܢܐ ܚܙܐ ܠܝ ܘܝܗܒܠ ܠܝ ܣܗܕܘܬܐ ܕܐܗܐ ܝܠܗ ܒܪܘܢܐ ܕܐܠܗܐ. ܝܥܢܝ ܝܘܚܢܢ ܒܥܐ ܐܡܪ ܩܕ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܩܕ ܓܠܝܢܐ ܐܠܗܝܐ ܝܗܘܐ ܐܘܦ ܩܐ ܝܘܚܢܢ ܩܕ ܝܕܥ ܠܗ ܩܕ ܡܫܝܚܐ ܡܢܝ ܝܠܗ، ܐܝܡܢ ܐܬܐ ܠܗ ܩܕ ܥܡܕ ܟܣܠܗ. ܘܐܬܝܬܐ ܕܡܪܢ ܐܡܪܚ، ܩܕ ܥܡܕ ܡܢ ܝܘܚܢܢ ܡܥܡܕܢܐ، ܒܐܡܪܐ ܝܠܗ، ܘܒܐܢܝ ܝܘܡܢ̈ܐ، ܗܠܒܬ ܐܝܡܢ ܕܗܡܙܘܡܐ ܝܠܗ ܒܣ ܕܐܢܝ ܝܘܡܢ̈ܐ، ܠܐ ܝܠܗ ܡܥܢܝܘܗ ܚܕ ܙܒܢܐ ܡܬܘܚܡܐ، ܐܠܐ ܒܥܐ ܐܡܪ ܩܕ ܐܝܡܢ ܕܡܫܝܚܐ ܒܡܛܝܐ ܝܠܗ 30 ܫܢ̈ܐ، ܒܐܬܝܐ ܝܠܗ ܩܕ ܥܡܕ ܡܢ ܝܘܚܢܢ ܡܥܡܕܢܐ. ܘܗܠܒܬ ܐܚܢܢ ܓܘ ܟܬܒܐ ܩܕܝܫܐ، ܐܪܒܥܐ ܐܘܢܓܠܣܛ̈ܐ، ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ، ܠܐ ܝܢܐ ܐܡܝܪܐ ܩܐ ܕܝܢ ܩܕ ܐܝܟܐ ܡܫܝܚܐ ܗܘܝܐ ܝܠܗ. ܝܥܢܝ ܫܒܘܩ ܡܢ ܠܘܩܐ ܓܘ ܚܕ ܕܘܟܐ ܐܚܟܝ ܒܚܙܝܐ ܝܘܚ ܩܕ ܡܪܢ ܝܗܘܐ ܥܘܡܪܗ 12 ܫܢ̈ܐ، ܐܝܢܐ ܒܚܙܝܐ ܝܘܚ ܩܕ ܗܘ ܝܬܝܒܐ، ܗܠܒܬ ܒܬܪ ܕܝܢܐ ܝܘܣܦ ܘܡܪܝܡ ܚܝܫܐ ܩܐ ܚܕ ܐܘܪܚܐ ܕܚܕ ܝܘܡܐ ܒܐܡܪܐ، ܒܚܙܝܐ ܝܢܐ ܐܝܢܐ ܩܕ ܒܪܘܢܝܗܝ ܝܢ ܡܪܢ ܠܐ ܝܠܗ ܥܡܝܗܝ. ܩܐ ܒܘܬ ܕܐܗܐ ܒܕܝܪܐ ܝܢܐ ܡܢܕܪܫ ܒܐܡܪܐ ܒܚܙܝܐ ܝܢܐ ܠܐܘܪܫܠܡ، ܒܚܙܝܐ ܝܢܐ ܐܝܢܐ ܗܘ ܝܬܝܒܐ ܓܘ ܡܠܦܢ̈ܐ ܘܡܠܘܦܐ. ܝܥܢܝ ܗܘ ܓܘ 12 ܫܢ̈ܐ ܡܠܘܦܐ. ܣܒܒ ܒܝܕܥܝܐ ܝܘܚ ܩܕ ܡܪܢ ܝܫܘܥ ܡܫܝܚܐ ܝܠܗ ܐܠܗܐ كامل ܘܒܪܢܫܐ كامل. ܘܐܝܟ ܕܐܡܝܪܝ، ܐܢܝ ܐܪܒܥܐ ܐܘܢܓܠܣܛ̈ܐ ܗܝܟ ܠܐ ܝܢܐ ܐܡܝܪܐ ܩܐ ܕܝܢ ܐܝܟܐ ܗܘܝܐ ܝܠܗ، ܗܠ 30 ܫܢ̈ܐ ܡܛܝܐ ܝܠܗ، ܫܒܘܩ ܡܢ ܠܘܩܐ ܕܝܠܗ ܒܟܬܒܐ ܩܐ ܕܝܢ. ܐܚܟܝ ܡܢܕܝ ܕܦܪܡܘܝܐ ܝܘܚ ܡܢ ܡܬܝ ܩܕ ܝܠܗ ܗܘܝܐ ܝܠܗ ܓܘ ܢܨܪܬ، الناصرة، ܬܡܐ ܓܘܣܐ ܝܠܗ ܗܠ ܡܛܝܐ ܝܠܗ 30 ܫܢ̈ܐ. ܐܝܡܢ ܡܪܢ ܡܡܛܝܐ ܝܠܗ 30 ܫܢ̈ܐ، ܒܐܡܪܐ ܒܐܬܝܐ ܝܠܗ ܩܕ ܥܡܕ. ܒܐܬܝܐ ܝܠܗ ܩܕ ܥܡܕ ܡܢ ܝܘܚܢܢ ܡܥܡܕܢܐ. ܘܐܝܟ ܕܐܡܝܪܝ ܒܫܪܝܬܐ ܩܕ ܝܘܚܢܢ ܡܥܡܕܢܐ ܡܥܡܕ ܗܘܐ ܒܡܝ̈ܐ ܩܐ ܬܘܒܬܟܪܘܬܐ. ܐܝܢܐ ܚܕ ܢܘܩܙܐ ܐܚܪܢܐ ܙܐ ܝܠܗ ܐܢܢܩܝܐ ܩܕ ܡܕܥܝܢ ܠܗ ܩܐ ܕܝܘܟܘܢ، ܝܠܗ ܩܕ ܡܨܚ ܐܡܪܚ ܩܕ ܝܘܚܢܢ ܡܥܡܕܢܐ ܕܡܓܕ ܗܘ ܒܟܠܝܐ ܝܠܗ ܒܝܠ ܥܬܝܩܬܐ، ܝܥܢܝ ܒܝܠ عهد القديم ܘܒܝܠ ܚܕܬܐ. ܒܬ ܐܡܪܝܬܘܢ ܕܐܟܝ؟ ܒܬ ܐܡܪܢ ܩܕ ܝܘܚܢܢ ܡܥܡܕܢܐ ܒܚܕ ܐܘܪܚܐ ܝܢ ܐܚܪܬܐ ܒܫܪܝܐ ܝܠܗ، ܦܪܘܩܐ ܝܠܗ ܠܓܙܘܪܬܐ، الختان، ܝܢ circumcision ܐܝܬ ܗܘܐ. ܣܒܒ ختان ܩܕܡܬܐ ܐܝܬ ܗܘܐ ܓܘ ܒܢܝ̈ ܝܣܪܝܠ، ܝܠܐ ܙܥܘܪܐ ܡܢ ܒܬܪ 8 ܝܘܡܢ̈ܐ ܟܐ ܦܐܫ ܗܘܐ ܓܙܝܪܐ، ܐܝܟ ܕܒܚܙܝܐ ܝܘܚ ܓܘ ܟܬܒܐ ܕܒܪܝܬܐ ܝܢ تكوين، Genesis، ܩܦܠܐܘܢ 17 ܡܢ ܓܪܓܐ ܕ10 ܗܠ 12، ܩܕ ܡܪܝܐ ܒܐܡܪܐ ܝܠܗ ܩܐ ܐܒܪܗܡ ܩܕ ܟܠ، ܝܥܢܝ ܐܢܬ ܒܬ ܦܝܫܬ ܓܙܝܪܐ، ܗܠܒܬ ܐܒܪܗܡ ܓܘܪܐ ܝܗܘܐ ܒܫܢ̈ܐ، ܗܘ ܝܠܘܕ ܐܝܡܢ ܦܝܫ ܠܗܘܢ ܓܙܝܪ̈ܐ، ܐܝܢܐ ܒܬܪ ܬܡܢܝܐ ܝܘܡܢ̈ܐ ܟܠ ܝܠܐ ܒܬ ܦܐܫ ܓܙܝܪܐ، ܝܥܢܝ ܥܒܝܕܐ ختان، ܝܥܢܝ circumcised. ܐܗܐ ܩܡܘܕܝ ܝܗܘܐ؟ ܚܕ ܡܢܕܝ ܝܗܘܐ ܒܨܪܢܝܐ. ܩܡܘܕܝ؟ ܣܒܒ ܝܗܘܐ ܐܝܟ ܕܐܢ ܗܘ ܛܝܦܐ، ܛܝܦܐ ܕܒܢܝ̈ ܝܣܪܝܠ، ܝܥܢܝ ܛܝܦܐ ܝܗܘܕܝܐ ܒܬ ܥܒܪ ܗܘܐ ܓܘ ܚܕ عهد، ܚܕ covenant، ܚܕ ܩܘܠܐ ܒܝܠ ܐܠܗܐ، ܒܬ ܦܐܫ ܗܘܐ ܗܘ ܛܝܦܐ ܦܪܝܫܐ ܡܢ ܛܝܦ̈ܐ ܐܚܪ̈ܢܐ. ܗܝܓܗ ܝܘܚܢܢ ܡܥܡܕܢܐ ܐܬܐ ܠܗ ܚܬܡ ܠܗ، ܦܘܪܩ ܠܗ ܠܓܙܘܪܬܐ، ܦܘܪܩܐ ܠܗ ܗܝ، ܘܫܘܪܐ ܠܗ ܒܡܥܡܘܕܝܬܐ. ܐܝܢܐ ܡܥܡܘܕܝܬܐ ܕܝܗ ܐܝܟ ܕܐܡܝܪܝ ܝܗܘܐ ܐܚܟܝ ܒܡܝܐ ܩܐ ܫܒܩܬܐ ܕܚܛܝܬ̈ܐ. ܒܘܬ ܕܐܗܐ، ܟܕ ܗܘ ܡܥܡܘܕܐ ܝܗܘܐ، ܡܪܢ ܒܐܬܝܐ ܝܠܗ ܩܕ ܥܡܕ ܡܢܗ. ܒܚܙܝܐ ܝܘܚ ܓܘ ܡܬܝ ܩܦܠܐܘܢ 3، ܓܪܓܐ ܕ13، ܘܡܪܩܘܣ ܩܦܠܐܘܢ ܩܕܡܝܐ ܓܪܓܐ ܕ9، ܘܠܘܩܐ ܩܦܠܐܘܢ 3 ܓܪܓܐ ܕ21. ܐܝܢܐ ܡܬܝ، ܐܝܟ ܕܐܡܪܚ، ܒܘܫ ܙܘܕܐ انفراد ܥܒܕܐ ܝܠܗ ܓܘ ܕܐܗܐ ܡܢܕܝ، ܝܥܢܝ ܚܕ ܡܢܕܝ ܦܪܝܫܐ ܒܟܬܒܐ ܝܠܗ، ܒܘܫ ܙܘܕܐ، ܝܥܢܝ ܒܝܗܒܐ ܝܠܗ ܚܕ specification، ܐܝܟ ܕܐܡܪܚ، ܥܠ ܐܬܝܬܐ ܕܡܪܢ، ܩܕ ܐܝܡܢ ܒܐܬܝܐ ܝܠܗ ܩܕ ܩܪܒܢ ܟܣ ܝܘܚܢܢ ܡܥܡܕܢܐ ܩܕ ܥܡܕ ܡܢܗ، ܝܘܚܢܢ ܡܟܠܘܝܐ ܝܗܘܐ ܠܗ ܩܐ ܡܪܢ. ܒܐܡܪܐ ܝܠܗ ܐܢܐ ܣܢܝܩܐ ܝܘܢ ܡܢܘܟ ܥܡܕܢ ܘܐܢܬ ܠܟܣܠܝ ܐܬܐ ܠܘܟ؟ ܡܪܢ ܓܘܘܒܐ ܝܠܗ ܒܐܡܪܐ ܝܠܗ ܩܐ ܕܝܗ، ܐܕܝܐ ܫܒܘܩ، ܣܒܒ واجب ܝܠܗ ܩܐ ܕܝܢ ܬܡܡܚ ܟܠܗ ܟܐܢܘܬܐ. ܐܢ ܓܫܩܚ ܕܘܟܢ̈ܐ ܦܪ̈ܝܫܐ ܓܘ ܐܘܢܓܠܝܘܢ، ܒܬ ܚܙܚ ܐܗܐ ܝܘܚܢܢ ܡܥܡܕܢܐ ܒܓܢܗ ܒܐܡܪܐ ܝܠܗ، ܒܐܬܝܐ ܝܠܗ ܚܕ ܡܢ ܒܬܪ ܡܢܝ ܒܘܫ ܚܝܠܢܐ ܝܠܗ ܡܢܝ. ܝܥܢܝ ܕܐܢܐ ܠܐ ܝܘܢ ܚܫܝܚܐ ܕܫܪܢ ܬܣܡܬ̈ܐ ܕܨܘܠܐ، ܝܥܢܝ ܫܩܠܢ ܨܘܠܐ. ܐܝܢܐ ܗܪ ܗܘ ܕܠܐ ܝܠܗ ܚܫܝܚܐ ܩܕ ܛܥܢ ܨܘܠܐ ܕܡܪܢ ܝܫܘܥ ܡܫܝܚܐ، ܡܫܝܚܐ ܒܓܢܗ ܡܝܬܘܝܐ ܝܠܗ ܘܒܝܗܒܐ ܝܠܗ ܦܣܣܐ ܩܕ ܐܝܕܗ ܡܬܒ ܠܗ ܪܫ ܡܪܢ ܝܫܘܥ ܡܫܝܚܐ ܘܡܥܡܕ ܠܗ. ܗܝܓܗ ܕܡܪܢ ܒܐܡܪܐ ܝܠܗ ܩܐ ܕܝܗ ܫܒܘܩ ܐܕܝܐ، ܣܒܒ واجب ܝܠܗ ܬܡܡܚ ܟܠܗ ܟܐܢܘܬܐ، ܒܪ ܕܐܠܗܐ. ܝܥܢܝ ܡܥܢܝܘܗ ܡܪܢ ܒܥܝ ܐܡܪ، ܐܝܟ ܕܝܠܗ ܡܪܝ ܢܪܣܝ ܟܢܪܐ ܕܪܘܚܐ ܡܠܦܢܐ ܓܘ ܥܕܬܐ ܕܡܕܢܚܐ ܦܫܘܩܐ ܝܠܗ، ܒܐܡܪܐ ܝܠܗ، ܐܝܟ ܕܐܢ ܒܐܡܪܐ ܝܠܗ ܩܐ ܝܘܚܢܢ، ܫܒܘܩ ܐܕܝܐ ܝܘܚܢܢ، ܠܐ ܓܠܝ ܐܢܐ ܡܢܝ ܝܘܢ. ܠܐ ܓܠܝ ܐܢܐ ܡܢܝ ܝܘܢ. ܘܐܝܡܢ ܕܝܘܚܢܢ ܩܒܘܠܐ ܝܠܗ ܗܝ ܦܪܝܣܝܐ، ܝܥܢܝ ܗܝ ܒܣܬܝܘܬܐ ܩܕ ܡܥܡܕ، ܡܥܡܘܕܐ ܝܠܗ ܩܐ ܡܪܢ. ܗܠܒܬ ܡܥܡܘܕܝܬܐ ܝܗܘܐ ܒغطس، ܝܥܢܝ ܛܡܪܬܐ. ܦܐܫ ܗܘܐ ܛܘܡܪܐ ܐܢܫܐ ܓܘ ܡܝܐ. ܘܡܪܢ ܦܝܫܐ ܝܠܗ ܛܘܡܪܐ ܓܘ ܡܝܐ، ܡܥܡܘܕܐ ܝܠܗ، ܡܥܡܘܕܐ ܝܠܗ، ܘܐܝܡܢ ܕܒܥܡܕܐ ܝܠܗ ܒܐܡܪܐ ܗܪ ܕܗܝ ܥܕܢܐ، ܕܪ ܣܥܬ، ܕܠܐ ܟܠܝܬܐ، ܗܪ ܗܝ ܥܕܢܐ ܕܥܡܕ ܠܗ، ܦܠܛ ܠܗ ܡܢ ܓܘ ܡܝܐ. ܠܐܟܐ ܒܬ ܐܬܐ ܚܕ ܒܘܩܪܐ، ܒܬ ܐܡܪܚ ܩܡܘܕܝ ܐܢܝ ܐܢܫ̈ܐ ܕܐܬܝ ܗܘܘ ܟܣ ܝܘܚܢܢ ܡܥܡܕܢܐ، ܐܬܝ ܗܘܘ ܥܡܕܝ ܗܘܘ ܡܢܗ، ܒܐܡܪܐ ܟܠܝ ܗܘܘ ܓܘ ܡܝܐ ܘܡܘܕܝ ܗܘܘ ܒܚܛܝܬ̈ܐ، ܝܥܢܝ confess ܥܒܕܝ ܗܘܘ ܒܚܛܝܬ̈ܐ، اعتراف ܥܒܕܝ ܗܘܘ ܒܚܛܝܬ̈ܐ. ܐܝܢܐ ܡܫܝܚܐ ܐܝܡܢ ܐܬܐ ܠܗ ܚܪܝܫܐ ܥܡܕ ܠܗ، ܒܐܡܪܐ ܦܠܛ ܠܗ ܡܢ ܓܘ ܡܝܐ. ܩܡܘܕܝ ܦܠܛ ܠܗ ܡܢ ܓܘ ܡܝܐ ܗܪ ܗܝ ܥܕܢܐ؟ ܣܒܒ ܡܪܢ ܠܝܬ ܗܘܐ ܠܗ ܚܛܝܬܐ ܩܕ ܥܒܕ ܗܘܐ اعتراف ܒܝܗ. ܠܐ ܝܠܗ ܗܘܝܬܗ ܚܛܝܬܐ، ܠܐܒܕ ܚܛܝܬܐ ܠܐ ܝܠܗ ܗܘܝܬܗ. ܒܐܡܪܐ ܝܠܗ ܓܘ ܝܘܚܢܢ 6، ܒܐܡܪܐ ܝܠܗ ܡܢܝ ܡܢܘܟܘܢ ܒܬ ܡܢܚܣ ܠܝ ܒܘܬ ܚܛܝܬܐ؟ ܡܢܝ ܡܢܘܟܘܢ ܡܨܐ ܡܬܒ ܠܘܡܐ ܥܠܝ ܩܕ ܐܢܐ ܐܝܬ ܠܝ ܚܕܐ ܚܛܝܬܐ؟ ܘܐܝܟ ܒܚܙܝܐ ܝܘܚ ܦܛܪܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، ܣܒܒ ܦܛܪܘܣ ܗܘܝܐ ܝܠܗ ܡܢܗ، 1 ܦܛܪܘܣ ܩܦܠܐܘܢ 2 ܓܪܓܐ ܕ22، ܒܐܡܪܐ ܝܠܗ ܗܘ ܕܠܐ ܥܒܕ ܠܗ ܚܛܝܬܐ، ܐܘܦ ܠܐ ܚܕ ܦܟܠܐ ܐܝܬ ܗܘܐ ܓܘ ܦܘܡܗ، ܐܘܦ ܠܐ ܚܕ ܡܟܪ ܐܝܬ ܗܘܐ ܓܘ ܦܘܡܗ، ܚܕ ܗܡܙܡܬܐ ܫܚܬܢܬܐ ܝܢ ܠܐ ܒܣܡܬܐ ܠܐ ܝܠܗ ܦܠܛܬܐ ܡܢ ܦܘܡܐ ܕܝܗ. ܗܪ ܕܗܝ ܥܕܢܐ ܙܐ ܒܚܙܝܐ ܝܘܚ ܦܘܠܘܣ ܫܠܝܚܐ ܓܘ 2 ܩܘܪ̈ܢܬܝܐ ܩܦܠܐܘܢ 5 ܓܪܓܐ ܕ21، وحي إلهي ܗܕܟܐ ܡܠܘܦܐ ܝܠܗ ܩܐ ܦܘܠܘܣ، ܒܐܡܪܐ ܝܠܗ ܣܒܒ ܗܘ ܕܠܐ ܝܕܥ ܗܘܐ ܚܛܝܬܐ، ܒܘܬ ܡܪܢ ܗܡܙܘܡܐ ܝܠܗ، ܒܘܬ ܕܝܘܟܘܢ ܥܒܕ ܠܗ ܚܛܝܬܐ، ܩܡ ܥܒܕ ܠܗ ܐܠܗܐ ܐܝܟ ܕܐܢ ܚܛܝܐ ܝܠܗ، ܟܕ ܗܘ ܠܐ ܝܠܗ ܚܛܝܐ. ܘܠܐ ܝܠܗ ܒܐܡܪܐ ܥܒܕ ܠܗ ܚܛܝܬܐ، ܐܠܐ ܝܗܒܠ ܠܗ ܐܗܐ ܫܡܐ ܕܚܛܝܬܐ ܥܠܘܗ. ܩܡܘܕܝ؟ ܒܐܡܪܐ ܩܕ ܐܚܢܢ ܒܝܗ ܗܘܝ ܠܢ ܙܕܝܩܘܬܐ ܕܐܠܗܐ. ܒܝܗ، ܝܥܢܝ ܒܡܪܢ، ܗܘܝ ܠܢ ܙܕܝܩܘܬܐ ܕܐܠܗܐ. ܘܐܢ ܓܫܩܚ ܐܘܦ ܓܘ ܐܫܥܝܐ ܩܦܠܐܘܢ 53 ܓܪܓܐ 12، ܒܚܙܝܐ ܝܘܚ ܒܐܡܪܐ ܝܠܗ ܥܡ ܚܛܝ̈ܐ ܦܝܫܠܗ ܚܘܫܒܢܐ، ܝܢ ܥܡ ܚܛܝ̈ܐ ܦܝܫܠܗ ܡܢܝܐ. ܒܘܬ ܕܐܗܐ ܡܫܝܚܐ ܕܠܐ ܚܛܝܬܐ ܝܗܘܐ، ܘܗܝܟ ܥܕܢܐ ܚܛܝܬܐ ܠܝܬܢ ܥܠܘܗ ܚܣ ܠܝ. ܐܝܢܐ ܦܝܫܠܗ ܡܘܬܒܐ ܓܘ ܕܐܗܐ ܦܨܠܐ، ܩܕ ܐܘܦ ܗܘ ܒܡܥܡܘܕܝܬܗ ܐܬܐ ܠܗ ܐܝܟ ܕܐܢ ܐܢܫ̈ܐ ܚܛܝ̈ܐ ܩܕ ܐܬܝ ܗܘܘ ܘܥܒܕܝ ܗܘܘ اعتراف، ܐܘܦ ܡܫܝܚܐ ܓܘܗ ܓܘܗ ܦܝܫܠܗ ܚܘܫܒܢܐ ܐܝܟ ܕܐܢ ܓܘ ܓܪܓܐ ܕܚܛܝ̈ܐ ܝܠܗ، ܟܕ ܗܘ ܠܐ ܝܠܗ ܚܛܝܐ، ܚܣ ܠܝ. ܐܠܐ ܒܐܡܪܗ ܦܘܠܘܣ ܐܫܥܝܐ، ܥܡ ܚܛܝ̈ܐ ܦܝܫܠܗ ܚܘܫܒܢܐ. ܒܘܬ ܕܐܗܐ ܝܗܘܐ ܣܒܒ ܩܕ ܡܪܢ ܗܪ ܓܘ ܡܥܡܘܕܝܬܗ ܚܪܝܫܐ ܦܠܛ ܠܗ، ܣܒܒ ܠܝܬ ܗܘܐ ܠܗ ܚܕ ܡܢܕܝ ܩܕ ܡܘܕܝ ܗܘܐ ܒܝܗ ܝܢ ܥܒܕ اعتراف ܒܝܗ. ܓܘ ܕܗܝ ܐܝܡܢ ܕܡܪܢ ܒܥܡܕܐ ܝܠܗ ܘܒܣܝܩܐ ܝܠܗ، ܒܐܡܪܐ ܦܠܛ ܠܗ ܡܢ ܓܘ ܡܝ̈ܐ، ܒܐܡܪܐ ܫܡܝܐ ܦܝܫܠܗ ܦܬܝܚܬܐ، ܘܚܙܐ ܠܗ ܪܘܚܐ ܕܩܘܕܫܐ ܒܕܡܝܬܐ ܕܝܘܢܐ ܐܬܐ ܠܗ ܫܪܐ ܠܗ ܥܠܘܗ. ܦܬܚܬܐ ܕܫܡܝܐ ܝܗܘܐ ܒܚܕ ܐܘܪܚܐ ܡܨܚ ܐܡܪܚ ܐܝܟ ܕܐܢ ܗܘܐ ܠܗ ܚܕܐ ܬܪܥܘܬܐ، ܝܢ reconciliation ܝܐܡܪܝ ܠܗ، ܝܢ مصالحة ܒܝܠ ܐܠܗܐ ܘܒܝܠ ܒܪܢܫܐ ܒܡܨܥܝܘܬܐ ܕܗܘ ܕܝܠܗ ܒܥܡܕܐ، ܕܝܠܗ مخلص، ܣܒܒ ܦܪܘܩܐ ܕܥܠܡܐ، ܣܒܒ ܐܬܝܬܐ ܕܡܪܢ ܘܡܥܡܘܕܝܬܗ ܝܠܗ ܩܕ ܡܕܥ ܩܕ ܗܘ ܝܠܗ ܦܪܘܩܐ، ܗܘ ܝܠܗ ܩܕ ܒܬ ܦܪܩ ܠܗ ܓܢܣܐ ܕܒܪܢܫܐ ܡܢ ܚܛܝܬܐ. So ܦܬܚܬܐ ܕܫܡܝܐ ܝܗܘܐ ܒܚܕ ܦܨܠܐ ܐܝܟ ܕܐܢ ܐܠܗܐ ܣܙܓܘܪܐ ܝܠܗ ܡܢ ܒܪܢܫܐ. ܘܐܢ ܓܫܩܚ ܪܘܚܐ ܕܩܘܕܫܐ ܕܐܟܝ ܗܡܙܘܡܐ ܝܠܗ ܒܦܘܡܐ ܕܐܫܥܝܐ ܡܢܕܪܫ، ܩܦܠܐܘܢ ܕ64 ܘܓܪܓܐ ܕ1، ܒܐܡܪܐ ܝܠܗ: ܛܘܒܐ ܝܢ ܐܢ ܗܘܝܐ ܗܘܐ ܕܫܡܝܐ ܦܬܚܬ ܗܘܐ ܠܗ ܘܨܠܬ ܗܘܐ. ܐܫܥܝܐ ܚܕ 700 ܫܢ̈ܐ ܡܢ ܩܕܡ ܡܪܢ، ܒܢܒܝܘܬܐ، ܒܪܘܚܐ ܕܩܘܕܫܐ ܗܡܙܘܡܐ ܝܠܗ، ܒܐܡܪܐ ܝܠܗ: ܛܘܒܐ ܩܕ ܫܡܝܐ ܦܬܚܬ ܗܘܐ ܠܗ ܘܨܠܬ ܗܘܐ. ܐܝܐ 700 ܫܢ̈ܐ ܒܪܡܙܐ ܝܗܘܐ ܒܘܬ ܐܬܝܬܐ ܕܡܪܢ، ܒܘܬ ܡܓܕ ܡܪܢ ܐܬܐ ܠܗ، ܘܓܘ ܡܥܡܘܕܝܬܗ ܫܡܝܐ ܦܬܚ ܠܗ. ܐܗܐ ܝܗܘܐ ܐܝܟ ܕܐܡܝܪܝ، ܗܝ مصالحة ܝܢ ܗܝ ܣܙܓܪܬܐ ܕܒܪܢܫܐ ܥܡ ܐܠܗܐ ܝܢ ܐܠܗܐ ܥܡ ܒܪܢܫܐ. ܘܐܝܡܢ ܡܪܢ ܥܡܕ ܠܗ ܐܝܟ ܕܐܡܝܪܝ، ܪܘܚܐ ܕܩܘܕܫܐ ܫܪܐ ܠܗ ܥܠܘܗ، ܘܠܐܟܐ ܝܠܗ ܐܢܢܩܝܬܐ ܩܕ ܟܠܚ ܘتأمل ܥܒܕܚ ܩܕ ܐܡܪܚ ܡܘܕܝ ܩܘܡ ܠܗ ܓܘ ܡܥܡܘܕܝܬܐ. ܠܐܟܐ ܩܐ ܓܗܐ ܩܕܡܝܬܐ ܪܙܐ ܝܢ سر ܕܬܠܝܬܝܘܬܐ ܩܕܝܫܬܐ، الثالوث الأقدس، Holy Trinity، ܦܝܫܠܗ ܓܠܝܐ ܩܐ ܓܗܐ ܩܕܡܝܬܐ. ܗܠܒܬ ܐܝܢ ܠܐ ܝܠܗ ܡܥܢܝܘܗ ܩܕ ܓܘ ܐܘܪܝܬܐ ܗܘܝܬܐ ܝܠܗ، ܐܝܢܐ ܠܐ ܝܗܘܐ ܦܝܫܬܐ ܡܘܦܪܡܬܐ، ܒܪܢܫܐ ܠܐ ܝܗܘܐ ܡܨܝܐ ܦܪܡܝ ܗܘܐ ܠܗ. ܝܥܢܝ ܩܐ ܛܘܦܣܐ، ܗܪ ܐܢ ܫܩܠܚ تكوين ܩܦܠܐܘܢ ܩܕܡܝܐ، ܒܐܡܪܐ ܝܠܗ ܐܝܟ ܕܐܡܝܪܝ، ܐܪܥܐ ܝܗܘܐ ܟܠܗ ܡܝ̈ܐ، ܪܘܚܐ ܕܐܠܗܐ، ܪܘܚܐ ܕܐܠܗܐ ܪܦܪܘܦܐ ܥܠ ܡܝ̈ܐ، ܘܐܠܗܐ ܐܡܝܪܗ. ܝܥܢܝ ܐܠܗܐ ܗܡܙܡܢ ܕܝܗ ܘܪܘܚܗ. ܠܐܟܐ ܒܪܡܙܐ ܝܗܘܐ ܥܠ ܬܠܝܬܝܘܬܐ ܩܕܝܫܬܐ. ܐܝܢܐ ܗܝܓܗ ܒܪܢܫܐ استوعاب ܠܐ ܝܗܘܐ ܡܨܝܐ ܕܥܒܕ ܗܘܐ ܠܗ. ܐܝܢܐ ܐܕܝܘܡ ܓܘ ܡܥܡܘܕܝܬܐ ܕܡܪܢ ܩܐ ܓܗܐ ܩܕܡܝܬܐ ܪܙܐ ܕܬܠܝܬܝܘܬܐ ܩܕܝܫܬܐ ܦܝܫܐ ܝܠܗ ܓܠܝܐ. ܗܠܒܬ ܫܒܘܩ ܡܢ ܕܐܢ، ܗܘ ܓܘ ܩܦܠܐܘܢ 17 ܝܢ ܕܡܬܝ، ܥܐܕܐ ܕܓܠܝܢܐ ܝܢ تجلي، ܡܢܕܪܫ ܒܚܙܝܐ ܝܘܚ ܬܡܐ ܬܠܝܬܝܘܬܐ ܩܕܝܫܬܐ ܦܝܫܐ ܓܠܝܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܝܢܐ ܐܝܢܐ ܐܕܝܘܡ ܐܗܐ ܪܙܐ ܦܝܫܠܗ ܓܠܝܐ ܩܕ ܒܚܙܝܐ ܝܘܚ ܡܢ ܓܘ ܫܡܝܐ ܩܠܐ ܕܒܒܐ ܒܐܬܝܐ، ܒܐܡܪܐ ܝܠܗ ܐܗܐ ܝܠܗ ܒܪܘܢܝ ܚܒܝܒܐ، ܕܒܝܗ ܐܢܐ ܩܡ ܒܣܡܐ ܠܝ. ܘܪܘܚܐ ܕܩܘܕܫܐ ܕܡܝܬܐ ܕܓܘܫܡܐ ܕܝܘܢܐ ܥܠ ܡܪܢ. ܒܒܐ ܡܢ ܓܘ ܫܡܝܐ، ܘܒܪܘܢܐ ܒܥܡܕܐ، ܘܪܘܚܐ ܕܩܘܕܫܐ ܒܨܠܝܐ ܒܕܡܝܬܐ ܕܓܘܫܡܐ ܕܝܘܢܐ. ܐܗܐ ܪܙܐ ܐܠܗܝܐ ܕܬܠܝܬܝܘܬܐ ܩܕܝܫܬܐ ܦܝܫܠܗ ܓܠܝܐ. ܠܐܟܐ ܡܚܙܘܝܐ ܝܠܗ ܐܠܗܐ ܩܐ ܕܝܢ ܩܕ ܝܠܗ ܐܠܗܐ ܒܟܝܢܐ ܝܠܗ ܚܕ، ܐܝܢܐ ܒܬܠܬܐ ܩܢܘܡ̈ܐ ܝܠܗ. ܒܟܝܢܗ، طبيعة ܕܝܗ ܝܠܗ ܚܕ، ܐܝܢܐ ܐܝܬܠܗ ثلاثة أقانيم. ܘܠܐܟܐ ܐܝܡܢ ܒܐܡܪܐ ܝܠܗ ܐܗܐ ܝܠܗ ܒܪܘܢܝ، ܡܕܘܥܐ ܝܠܗ ܒܪܘܢܘܬܐ ܕܝܗ، ܡܕܘܥܐ ܝܠܗ ܐܗܐ ܝܠܗ ܒܪܘܢܗ، ܝܠܗ كلمة ܕܝܗ. ܐܝܢܐ ܗܠܒܬ، ܐܝܟ ܕܪܒܐ ܡܢܘܟܘܢ ܒܠܟܐ ܒܝܕܥܝܐ ܝܢܐ، ܩܕ ܡܫܝܚܐ ܐܝܬܠܗ ܬܪܝ ܟܝܢ̈ܐ، ܘܐܝܬܠܗ ܬܪܝ ܩܢܘܡ̈ܐ ܓܘ ܚܕ ܦܪܨܘܦܐ. ܝܥܢܝ، ܡܥܢܝܐ ܕܝܗ ܝܠܗ ܩܕ ܡܪܢ ܐܝܬܠܗ ܬܪܝ ܡܘܠܕ̈ܐ. ܝܠܗ ܗܘܝܐ ܡܢ ܒܒܗ، ܒلاهوت ܕܝܗ، ܐܝܟ ܐܠܗܐ ܝܠܗ ܗܘܝܐ ܡܢ ܒܒܐ، ܕܝܠܗ ܗܡܙܡܢ ܕܐܠܗܐ، كلمة الله، Logos، ܝܢ the Word of God. ܗܘܝܐ ܝܠܗ ܡܢ ܒܒܗ ܡܢ ܩܕܡ ܟܠ ܡܢܕܝ، ܠܝܬܢ ܙܒܢܐ ܘܬܚܘܡܐ. ܐܝܢܐ ܗܪ ܒܕܗܝ ܥܕܢܐ ܙܐ ܐܝܬܠܗ ܡܘܠܕܐ ܬܪܝܢܐ، ܕܝܠܗ ܗܘܝܐ ܐܝܟ ܒܪܢܫܐ، ܡܢ ܡܪܝܡ ܒܬܘܠܬܐ ܩܕܝܫܬܐ، 2000 ܙܘܕܐ ܫܢ̈ܐ ܡܢ ܩܕܡ ܐܕܝܐ. ܗܘܝܐ ܝܠܗ ܡܢ ܝܡܐ ܕܠܐ ܒܒܐ. ܗܘܝܐ ܝܠܗ ܡܢ ܒܒܐ ܕܠܐ ܝܡܐ. ܐܗܐ ܝܠܗ ܡܠܦܢܘܬܐ ܕܥܕܬܐ ܕܡܕܢܚܐ. ܘܕܐܗܐ ܡܫܝܚܐ ܐܝܡܢ ܕܗܡܙܡܚ ܒܣܗ، ܐܝܡܢ ܒܐܡܪܐ ܝܘܚ ܡܫܝܚܐ، ܝܥܢܝ ܒܐܡܪܐ ܝܘܚ ܐܠܗܐ كامل ܘܒܪܢܫܐ كامل ܓܘ ܚܕ ܦܪܨܘܦܐ. ܬܪܝ ܟܝܢ̈ܐ، ܬܪܝ ܩܢܘܡ̈ܐ ܓܘ ܚܕ ܦܪܨܘܦܐ. ܥܠ ܒܘܬ ܕܐܗܐ ܡܫܝܚܐ ܒܬ ܚܙܝܬ ܐܟܠ ܠܗ، ܫܬܐ ܠܗ، ܟܦܢ ܠܗ، ܦܟܚ ܠܗ، ܒܟܐ ܠܗ ܥܠ ܠܥܙܪ، ܩܘܒܠ ܠܗ ܙܩܝܦܘܬܐ، ܡܢ ܦܓܪܗ ܦܠܛ ܠܗ ܕܡܐ ܘܡܝܐ. ܐܢܝ ܟܠܗ ܝܗܘܐ ܐܢܫܘܬܐ ܕܝܗ. ܣܒܒ ܝܗܘܐ ܚܕ ܒܪܢܫܐ ܐܝܟ ܕܝܝ ܘܐܝܟ ܕܝܘܟܘܢ. ܐܝܢܐ ܗܘ ܕܠܐ ܚܛܝܬܐ. ܐܚܢܢ ܚܛܝ̈ܐ ܝܘܚ، ܐܝܢܐ ܗܘ ܕܠܐ ܚܛܝܬܐ ܝܠܗ. ܣܒܒ ܐܘܦ ܡܘܠܕܗ ܝܗܘܐ ܡܥܓܒܢܐ. ܣܒܒ ܡܘܠܕܗ ܙܐ ܝܗܘܐ ܒܪܘܚܐ ܕܩܘܕܫܐ، ܠܐ ܡܢ ܙܪܥܐ ܐܢܫܝܐ. ܣܒܒ ܡܫܝܚܐ ܚܣ ܠܝ ܐܢ ܐܬܝ ܗܘܐ ܡܢ ܒܪܢܫܐ، ܠܐ ܡܨܝ ܗܘܐ ܕܦܪܩ ܗܘܐ ܠܚܛܝܬܐ. ܣܒܒ ܟܠܗ ܒܣܝܪܐ ܝܗܘܐ، ܡܢܕܪܫ ܒܣܝܪܐ ܝܗܘܐ ܒܕܗܘ ܚܛܝܬܐ ܩܕܡܝܬܐ ܕܝܗܘܐ ܐܕܡ. ܐܝܢܐ ܡܫܝܚܐ ܐܬܐ ܠܗ، ܗܘܐ ܠܗ ܡܢ ܡܪܝܡ ܒܬܘܠܬܐ ܩܕܝܫܬܐ، ܐܝܢܐ ܡܢ ܪܘܚܐ ܕܩܘܕܫܐ. ܩܕ ܡܠܐܟܐ ܡܕܘܥܐ ܝܠܗ ܚܝܠܐ ܕܥܠܝܐ ܒܬ ܐܬܐ ܘܒܬ ܫܪܐ ܥܠܟܝ. ܥܠ ܒܘܬ ܕܐܗܐ، ܐܝܟ ܕܐܡܝܪܝ، ܐܗܐ ܪܙܐ ܡܥܓܒܢܐ ܦܝܫܠܗ ܓܠܝܐ ܕܬܠܝܬܝܘܬܐ ܩܕܝܫܬܐ، ܘܒܚܙܝܐ ܝܘܚ ܐܝܡܢ ܦܘܠܘܣ ܫܠܝܚܐ ܒܕܗܘ وحي إلهي، ܒܕܐܝ ܪܘܚܐ ܕܩܘܕܫܐ ܕܝܗܘܐ ܥܡܗ، ܒܐܡܪܐ ܝܠܗ ܩܐ ܛܝܡܬܐܘܣ، ܕܝܗܘܐ ܬܠܡܝܕܐ ܕܝܗ، 1 ܛܝܡܬܐܘܣ ܩܦܠܐܘܢ 3 ܘܓܪܓܐ ܕ16، ܒܐܡܪܐ ܝܠܗ ܡܓܕ، ܡܓܕ ܒܐܡܪܐ، ܒܫܪܪܐ ܐܗܐ سر ܕܟܐܢܘܬܐ ܒܐܡܪܐ ܪܒܐ ܓܘܪܐ ܝܠܗ. ܐܝ ܕܦܝܫܠܗ ܓܠܝܐ ܐܠܗܐ ܒܒܣܪܐ. ܝܥܢܝ ܥܡܢܘܐܝܠ، ܥܡܢ ܐܠܗܢ، ܝܥܢܝ ܠܒܫ ܠܗ ܐܢܫܘܬܐ ܕܝܢ، ܦܝܫܠܗ ܡܘܟܫܛܐ، justify ܒܪܘܚܐ، ܘܦܝܫܠܗ ܚܙܝܐ ܠܡܠܐܟ̈ܐ، ܘܦܝܫܠܗ ܡܘܟܪܙܐ ܓܘ ܛܝܦ̈ܐ، ܘܦܝܫܠܗ ܗܘܡܢܐ ܓܘ ܕܘܢܝܐ، ܥܠܡܐ ܩܡ ܩܒܠ ܠܗ، ܘܦܝܫܠܗ ܡܘܣܩܐ ܒܚܩܪܐ. ܘܐܗܐ ܙܐ ܗܠܒܬ ܠܐ ܒܥܝܢ ܥܒܪܢ ܓܘ ܪܒܐ، ܐܝܢܐ ܐܠܗܐ ܗܪ ܠܥܠ ܝܠܗ، ܒܣ ܡܢܝ ܦܝܫܠܗ ܡܘܣܩܐ؟ ܫܒܘܩ ܡܢ ܐܢܫܘܬܐ، ܕܝܠܗ ܐܢܫܘܬܐ ܕܝܢ ܡܘܣܩܐ ܠܗ، ܘܬܐ ܠܗ ܡܢ ܝܡܝܢܐ ܕܚܝܠܐ. ܩܐ ܒܘܬ ܕܐܗܐ، ܐܗܐ ܝܗܘܐ ܡܢܕܝ ܕܐܡܝܪܝ ܒܘܬ ܡܥܡܘܕܝܬܐ ܕܡܪܢ ܒܓܠܝܢܐ ܕܪܘܚܐ ܕܩܘܕܫܐ، ܓܠܝ ܠܗ ܩܐ ܕܝܢ ܩܕ ܕܐܟܝ ܬܠܝܬܝܘܬܐ ܩܕܝܫܬܐ ܦܝܫܠܗ ܓܠܝܬܐ ܝܢ ܚܙܝܬܐ. ܘܐܗܐ سر ܕܘܙܘܬܐ ܝܠܗ، ܝܗܘܐ ܪܒܐ ܩܪܝܒܝܐ ܩܕ ܐܢܫ̈ܐ ܕܗܝܓܗ ܩܕ ܩܒܠܝ ܗܘܘ ܠܗ. ܩܐ ܛܘܦܣܐ، ܐܝܡܢ ܢܝܩܕܝܡܘܣ ܝܗܘܐ ܓܘܪܐ ܕܝܗܘܕܝ̈ܐ، ܒܐܬܝܐ ܝܠܗ ܩܕ ܡܢ ܡܫܝܚܐ ܒܩܘܪܐ ܝܠܗ، ܒܐܡܪܐ ܝܠܗ ܩܐ ܕܝܗ: ܐܚܢܢ ܒܝܕܥܝܐ ܝܘܚ ܕܐܢܬ ܝܘܬ ܚܕ ܡܠܦܢܐ. ܣܒܒ ܐܢܬ ܗܝܟ ܚܕ ܠܐ ܡܨܐ ܐܢܐ ܡܢܕܝܢ̈ܐ ܕܥܒܕ ܠܗܘܢ، ܐܠܐ ܐܢ ܕܐܢܬ ܒܥܒܕܐ ܝܘܬ، ܫܒܘܩ ܡܢ ܕܗܘ ܕܝܠܗ ܐܠܗܐ ܥܡܗ. ܒܚܙܝܐ ܝܘܚ ܡܪܢ ܓܘ ܝܘܚܢܢ ܩܦܠܐܘܢ 3، ܓܘܘܒܐ ܕܡܪܢ ܩܐ ܕܝܗ، ܒܐܡܪܐ ܝܠܗ: ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟ، ܐܢ ܐܢܫܐ ܠܐ ܦܐܫ ܗܘܝܐ ܡܢܕܪܫ ܠܐ ܡܨܐ ܕܚܙܐ ܡܠܟܘܬܐ ܕܐܠܗܐ. ܘܗܠܒܬ ܚܪܬܐ ܦܫܘܩܐ ܝܠܗ ܕܐܟܝ ܓܪܓ ܦܐܫ ܗܘܝܐ. ܢܝܩܕܝܡܘܣ ܒܕܗܘ ܐܦܢ ܝܗܘܐ ܓܘܪܐ ܕܝܗܘܕܝ̈ܐ ܘܚܕ ܐܢܫܐ ܪܒܐ ܥܩܠܕܪ ܝܗܘܐ، ܪܒܐ ܝܠܝܦܐ ܝܗܘܐ، ܐܝܢܐ ܝܘܠܦܢܐ ܕܝܗ ܠܐ ܡܨܝ ܠܗ ܕܗܝܪ ܗܘܐ ܠܗ ܩܕ ܩܒܠ ܗܘܐ ܠܗ، ܦܪܡܝ ܗܘܐ ܚܠܥܬܐ ܕܪܘܚܐ. ܝܥܢܝ ܒܠܟܐ ܐܢܐ ܦܐܘܢ ܩܪܝܐ ܪܒܐ، ܒܠܕ ܝܘܢ ܪܒܐ ܡܢܕܝܢ̈ܐ ܩܐ ܛܘܦܣܐ ܐܡܪܐ، ܐܝܢܐ ܬܢ ܡܢܕܝܢ̈ܐ ܕܪܘܚܐ ܠܐ ܦܪܡܝܢ. ܗܪ ܗܕܟܐ ܐܘܦ ܢܝܩܕܝܡܘܣ، ܐܦܢ ܝܗܘܐ ܒܠܕ ܒشريعة، ܒܢܡܘܣܐ ܕܝܗܘܕܝ̈ܐ، ܐܝܢܐ ܪܘܚܐ ܕܐܠܗܐ ܠܐ ܝܗܘܐ ܓܘ ܠܒܗ ܩܕ ܡܨܝ ܗܘܐ ܦܪܡܝ ܗܘܐ ܠܗܘܢ ܪ̈ܙܐ ܐܠܗܝ̈ܐ. ܣܒܒ ܡܫܝܚܐ ܒܐܡܪܐ ܝܠܗ ܓܪܓ ܗܘܬ ܚܕܐ ܓܗܐ ܐܚܪܬܐ، ܓܪܓ ܒܪܬ ܚܕܐ ܓܗܐ ܐܚܪܬܐ. ܢܝܩܕܝܡܘܣ ܚܪܝܫܐ ܚܫ ܠܗ ܠܕܗܝ ܬܚܡܢܬܐ ܦܓܪܢܝܬܐ، ܕܐܟܝ ܐܢܫܐ ܒܕܐܗܐ عمر، ܕܐܗܐ ܫܢ̈ܐ، ܩܡ ܐܡܪܚ ܠܐ ܡܢܕܪܫ ܟܣܬܝܡ ܘܥܒܪ ܩܕ ܚܕܐ ܓܗܐ ܐܚܪܬܐ ܦܐܫ ܗܘܝܐ. ܡܢܝ ܕܡܪܢ ܓܘܘܒܐ ܝܠܗ ܩܐ ܕܝܗ، ܡܢܝ ܕܠܐ ܡܢ ܡܝ̈ܐ ܘܪܘܚܐ ܠܐ ܡܨܐ ܕܚܙܐ ܡܠܟܘܬܐ ܕܐܠܗܐ. ܩܐ ܒܘܬ ܕܐܗܐ ܡܥܡܘܕܝܬܐ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܒܗܘܝܐ ܝܠܗ ܡܘܠܕܐ ܬܪܝܢܐ. ܝܥܢܝ ܕܗܕܝܐ ܒܬ ܐܬܢ ܗܡܙܡܢ ܩܕ ܩܡܘ ܓܪܓ ܥܡܕܚ. ܣܒܒ ܡܥܡܘܕܝܬܐ ܝܠܗ ܡܘܠܕܐ ܬܪܝܢܐ. ܝܥܢܝ ܐܚܢܢ ܟܐ ܗܘܚ ܡܢ ܝܡܢ، ܟܝܢܐܝܬ ܐܝܟ ܒܪܢܫܐ ܟܐ ܗܘܚ ܡܢ ܝܡܐ، ܘܐܣܝܪܐ ܝܘܚ ܒܚܛܝܬܐ ܩܕܡܝܬܐ، ܒܥܝܚ ܠܐ ܒܥܝܚ. ܐܝܢܐ ܩܕ ܦܝܫܚ ܩܛܝܥܐ ܡܢ ܕܗܝ ܚܛܝܬܐ ܩܕܡܝܬܐ، ܐܢܢܩܝܬܐ ܝܠܗ ܓܪܓ ܗܘܝ ܠܢ ܡܘܠܕܐ ܬܪܝܢܐ. ܘܡܘܠܕܐ ܬܪܝܢܐ ܝܠܗ ܒܗܘܝܬܐ ܒܡܝ̈ܐ ܘܪܘܚܐ، ܝܥܢܝ ܒܡܥܡܘܕܝܬܐ. ܣܒܒ ܕܐܗܐ ܠܐ ܚܕ ܐܢܫܐ ܐܡܪ ܩܕ ܠܐ، ܐܢܐ ܒܒܝ ܝܡܝ ܝܢܐ ܡܫܝܚܝ̈ܐ، ܐܢܐ ܝܘܢ ܡܫܝܚܝܐ. ܗܝܟ ܥܕܢܐ ܗܘ ܡܢܕܝ ܠܐ ܝܠܗ ܕܘܙ. ܩܕ ܗܘܬ ܡܫܝܚܝܐ، ܩܕ ܗܘܝܬ ܡܫܝܚܝܬܐ، ܓܪܓ ܥܡܕܚ. ܓܪܓ ܥܡܕܚ ܩܕ ܩܒܠܚ ܠܡܪܢ ܝܫܘܥ ܡܫܝܚܐ ܘܦܝܫܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. So ܠܐܟܐ ܒܘܩܪܐ ܒܐܬܝܐ ܝܠܗ، ܩܡܘ ܓܪܓ ܥܡܕܚ؟ ܡܥܡܘܕܝܬܐ ܐܝܟ ܕܐܡܝܪܝ ܝܠܗ ܚܕ ܡܢܕܝ ܕܡܥܒܘܪܢ ܝܠܗ ܘܡܡܛܘܝܢ ܝܠܗ ܠܚܝ̈ܐ ܐܒܕܝܢܝ̈ܐ. ܕܠܐ ܡܥܡܘܕܝܬܐ، ܗܝܟ ܥܕܢܐ ܐܚܢܢ ܠܐ ܡܨܚ ܡܛܚ ܠܡܠܟܘܬܐ ܕܐܠܗܐ. ܬܟܘܪܘܢ ܡܘ ܐܡܝܪܝ ܩܕܡ ܚܕܟܡܐ ܩܐ ܕܝܘܟܘܢ، ܒܢܝ̈ ܝܣܪܝܠ ܗܝܟ ܥܕܢܐ ܠܐ ܡܨܝ ܗܘܘ ܡܛܝ ܗܘܘ ܠܟܢܥܢ، ܐܪܥܐ ܕܩܘܠܐ، covenant، ܕܝܗܘܐ ܝܗܒܐ ܐܠܗܐ ܩܐ ܕܝܗܝ، promise ܥܒܝܕܐ ܝܗܘܐ، عهد، ܐܢ ܠܐ ܥܒܪܝ ܗܘܘ ܩܕܡܝܬܐ ܓܘ ܝܡܐ، ܐܢ ܠܐ ܥܒܪܝ ܗܘܘ ܓܘ ܡܝ̈ܐ ܘܛܠܢܝܬܐ ܒܪܝܫܐ ܒܪܝܫܐ ܕܥܢܢܐ ܒܕܡܝܬܐ ܕܪܘܚܐ ܕܩܘܕܫܐ. ܐܢܐ ܘܐܢܬ ܙܐ، ܗܝܟ ܥܕܢܐ ܠܐ ܡܨܚ ܡܛܚ ܠܡܠܟܘܬܐ ܕܐܠܗܐ ܐܢ ܠܐ ܥܒܪܚ ܒܐܘܪܚܐ ܕܡܥܡܘܕܝܬܐ، ܫܪܚ ܠܗ ܒܐܘܪܚܐ ܕܡܥܡܘܕܝܬܐ. ܗܠܒܬ ܐܢܢܩܝܬܐ ܝܠܗ ܙܐ ܩܕ ܡܕܟܪܢ ܡܕܥܝܢ ܩܕ ܡܥܡܘܕܝܬܐ ܕܡܪܢ ܝܗܘܐ ܪܡܙܐ ܠܡܘܬܐ ܕܝܗ. ܣܒܒ ܡܥܡܘܕܝܬܐ ܗܡܫܐ ܝܠܗ ܪܡܙܐ ܕܡܘܬܐ. ܝܥܢܝ ܛܡܫܬܐ ܕܡܪܢ ܓܘ ܡܝ̈ܐ ܝܗܘܐ ܛܡܪܬܗ. ܐܘܦ ܐܚܢܢ، ܐܝܟ ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܪ̈ܗܘܡܝܐ ܩܦܠܐܘܢ 6 ܡܢ ܓܪܓܐ 3 ܗܠ 4، ܒܐܡܪܐ ܝܠܗ: ܝܢ ܠܐ ܝܬܘܢ ܒܝܕܥܝܐ، ܐܝܢܝ ܕܥܡܕ ܠܢ ܒܝܫܘܥ ܡܫܝܚܐ ܒܡܘܬܗ ܥܡܕ ܠܢ. ܐܚܢܢ ܕܝܘܚ ܩܒܘܠܐ ܡܥܡܘܕܝܬܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܝܟ ܐܢ ܛܘܦܣܢܐܝܬ ܒܡܘܬܐ ܕܡܪܢ ܒܥܡܕܐ ܝܘܚ. ܣܒܒ ܒܐܡܪܐ ܦܝܫܠܢ ܩܒܝܪ̈ܐ ܥܡܗ ܒܡܥܡܘܕܝܬܐ ܠܡܘܬܐ. ܘܕܐܟܝ ܕܩܝܡ ܠܗ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ ܒܬܫܒܘܚܬܐ ܕܒܒܗ، ܗܕܟܐ ܐܘܦ ܐܚܢܢ ܒܚܝ̈ܐ ܚܕܬܐ ܒܬ ܓܘܓܚ ܝܢ ܒܬ ܚܕܪܚ. ܝܥܢܝ ܐܢܐ ܗܡܘܢܐ ܝܘܢ ܪܒܐ ܡܢܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܝܠܗ ܒܠܝܬܘܢ ܝܠܗ ܒܢܘܢܘܟܘܢ ܒܢܬܘܟܘܢ ܩܐ ܥܡܕܐ. ܒܬ ܚܙܝܬܘܢ ܝܠܗ ܟܗܢܐ ܫܩܠ ܠܗܘܢ، ܡܫܚ ܠܗܘܢ ܩܕܡܝܬܐ ܒܡܫܚܐ ܕܡܫܝܚܘܬܐ، ܝܥܢܝ ܕܝܠܗ ܚܕ ܡܢ ܪ̈ܙܐ ܕܥܕܬܐ ܕܡܕܢܚܐ، ܘܕܝܠܗ ܒܝܘܒܠܐ، ܐܬܐ ܐܬܝܐ ܝܠܗ ܟܣܠܢ، ܦܝܫܐ ܝܠܗ ܓܘ ܥܕܬܢ ܡܢ ܫܪܝܬܐ ܘܒܬ ܦܐܫ ܗܠ ܐܬܝܬܐ ܕܡܫܝܚܐ، ܫܘܗܪܐ ܟܐ ܥܒܕܚ ܒܝܗ، ܟܐ ܡܫܚ ܠܗ ܝܠܐ ܙܥܘܪܐ، ܩܕܡܝܬܐ ܟܠܗ ܦܓܪܗ، ܚܪܬܐ ܛܡܫ ܠܗ ܬܠܬܐ ܓܗ̈ܐ ܓܘ ܡܝ̈ܐ. ܐܗܐ ܛܡܫܬܐ ܬܠܬܐ ܓܗ̈ܐ ܓܘ ܡܝ̈ܐ ܝܠܗ ܐܢ ܪܡܙܢܐܝܬ ܒܡܘܬܐ ܕܡܪܢ ܡܥܡܘܕܘܬܐ. ܣܒܒ ܡܫܝܚܐ ܬܠܬܐ ܝܘܡܢ̈ܐ ܗܘܐ ܠܗ ܓܘ ܩܒܪܐ، ܗܕܟܐ ܐܘܦ ܝܠܐ ܙܥܘܪܐ ܦܐܫ ܛܡܝܫܐ ܬܠܬܐ ܓܗ̈ܐ، ܐܝܟ ܕܐܢ ܬܠܬܐ ܝܘܡܢ̈ܐ ܕܡܪܢ، ܘܚܪܬܐ ܡܩܝܡ ܠܗ ܗܘ ܝܠܐ ܙܥܘܪܐ ܦܠܛ ܠܗ، ܝܠܗ ܕܡܝܬܐ ܕܡܫܝܚܐ، ܩܝܡܬܗ ܡܢ ܓܘ ܕܡܝ̈ܬܐ. ܘܟܡܐ ܕܐܚܢܢ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܟܡܐ ܕܐܚܢܢ ܠܐ ܝܘܚ ܥܡܝܕܐ، ܐܚܢܢ ܡܢ ܚܛܝܬܐ ܠܐ ܝܘܚ ܦܝܫܐ ܫܪܝܐ، ܐܠܐ ܐܝܡܢ ܡܢ ܚܛܝܬܐ، ܐܝܡܢ ܒܡܝܬܐ ܝܘܚ ܓܘ ܡܥܡܘܕܝܬܢ ܥܡ ܕܡܪܢ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܡܢܕܪܫ ܓܘ ܪ̈ܗܘܡܝܐ، ܗܘ ܕܡܝܬ ܠܗ ܐܚܪܢܐ ܐܙܕ ܝܠܗ ܡܢ ܚܛܝܬܐ، ܝܥܢܝ ܚܐܪܐ ܝܠܗ ܐܚܪܢܐ، ܚܛܝܬܐ ܠܐ ܥܒܕܐ ܫܘܠܛܢܐ ܥܠܗ. ܐܚܪܢܐ ܗܠܒܬ ܐܢܐ ܠܐ ܝܘܢ ܒܐܡܪܐ ܩܕ ܠܐ ܚܛܚ، ܠܐ ܒܬ ܚܛܚ، ܐܝܢܐ ܐܝܬܠܢ ܚܕ ܡܢܕܝ ܕܟܐ ܦܪܫ ܠܢ، ܗܘ ܕܝܠܗ ܐܚܢܢ ܝܘܚ ܒܢܘܢ̈ܐ ܕܐܠܗܐ، ܐܝܢܐ ܣܢܝܩܐ ܝܘܚ repentance ܝܢ ܬܘܒܬܟܪܘܬܐ. ممكن ܚܕ ܐܢܫܐ ܒܬ ܒܩܪ، ܒܬ ܐܡܪ، ܐܢܐ ܠܐ ܝܘܢ ܣܢܝܩܐ ܩܕ ܒܪܘܢܝ ܝܢ ܒܪܬܝ ܡܥܡܕܢ ܠܗܘܢ. ܣܒܒ ܐܚܢܢ ܐܝܟ ܥܕܬ̈ܐ ܟܠܗ، ܝܠ̈ܐ ܙܥܘܪ̈ܐ ܟܐ ܡܥܡܕܚ. ܟܠܢ ܥܡܝܕܐ ܝܘܚ ܒܠܟܐ ܒ40 ܝܘܡܢ̈ܐ، 30 ܝܘܡܢ̈ܐ ܙܘܕܐ ܒܨܘܪܐ ܦܝܫܚ ܡܘܥܡܕܐ. ܚܕ ܐܢܫܐ ܒܬ ܐܡܪ ܐܝܟ ܕܩܡ ܠܗܘܢ ܓܘ ܕܐܢܝ 100 ܫܢ̈ܐ، 150 ܫܢ̈ܐ ܕܥܒܪ، ܚܕܟܡܐ ܐܢܫ̈ܐ ܒܐܡܪܐ ܝܢܐ ܠܐ، ܠܐ ܝܠܗ ܣܢܝܩܬܐ ܩܕ ܡܥܡܕܚ ܠܗ. ܫܒܘܩܘܢ ܝܠܐ ܡܛܐ ܗܠ 25 ܫܢ̈ܐ ܘ30 ܫܢ̈ܐ، ܗܝܓܗ ܒܬ ܡܥܡܕܚ ܠܗ. ܐܝܢܐ ܐܢܢܩܝܬܐ ܝܠܗ ܩܕ ܡܕܥܝܢ ܡܘܚܒ̈ܝ، ܘܐܝܟ ܕܐܡܝܪܝ ܩܐ ܕܝܘܟܘܢ، ܚܙܐ ܠܘܟܘܢ ܓܘ ܟܬܒܐ ܕܐܘܪܝܬܐ، عهد القديم، ܓܘ تكوين، Genesis، ܩܦܠܐܘܢ 17، ܡܢ ܓܪܓܐ ܕ10 ܗܠ 12. ܡܪܝܐ ܐܝܡܢ ܦܩܕܐ ܝܠܗ ܩܐ ܐܒܪܗܡ، ܐܡܪܐ ܝܠܗ ܒܘܬ ܓܙܘܪܬܐ، ختان، ܝܢ circumcision، ܐܡܪܐ ܝܠܗ ܒܬܪ ܬܡܢܝܐ ܝܘܡܢ̈ܐ ܟܠ ܝܠܐ ܒܬ ܦܐܫ ܓܙܝܪܐ، ܐܝܟ ܕܐܡܝܪܝ ܩܐ ܕܝܘܟܘܢ. ܘܒܝܕܥܝܐ ܝܘܚ ܩܕ ܒܒܢ ܐܒܪܗܡ ܩܡ ܗܘܐ ܠܗ ܐܝܣܚܩ ܒܪܘܢܐ، ܝܥܢܝ ܡܥܢܝܐ اضحك. ܐܝܢܐ ܐܒܪܗܡ ܠܐ ܐܡܝܪܗ ܐܢܐ ܒܬ ܫܒܩܢ ܠܗ ܒܪܘܢܝ ܡܛܐ ܠ25 ܫܢ̈ܐ، 30 ܫܢ̈ܐ، 40 ܫܢ̈ܐ، 50، 70، ܩܕ ܬܚܡܢ، ܚܙܚ ܪܙܝ ܝܠܗ ܩܕ ܥܒܕܚ ܠܗ ܓܙܘܪܬܐ ܐܝܟ ܕܐܠܗܐ ܦܩܕܐ ܝܠܗ ܝܢ ܠܐ. ܗܝܟ ܥܕܢܐ. ܣܒܒ ܐܠܗܐ ܗܘܡܙܡܐ ܗܘܐ ܡܢ ܒܒܗ، ܗܘܡܙܡܐ ܗܘܐ ܡܢ ܐܒܪܗܡ، ܩܐ ܒܘܬ ܕܐܗܐ ܓܪܓ ܦܐܫ ܗܘܐ ܬܘܡܡܐ ܗܘ ܡܢܕܝ. ܒܬܪ ܬܡܢܝܐ ܝܘܡܢ̈ܐ ܓܙܘܪܬܐ، ختان، ܓܪܓ ܦܐܫ ܗܘܐ ܥܒܝܕܐ. ܣܒܒ ܐܗܐ ܩܘܠܐ ܐܠܗܐ ܝܗܒܐ ܩܐ ܒܒܐ. ܗܕܟܐ ܐܘܦ ܐܚܬܘܢ ܐܝܟ ܟܪ̈ܣܛܝܢܐ، ܐܝܡܢ ܕܒܗܘܝܐ ܝܘܟܘܢ ܝܢܐ ܝܠ̈ܐ، ܘܡܥܡܘܕܝܬܐ ܝܠܗ ܚܕ موهبة، ܚܕ gift ܝܠܗ، ܚܕ ܚܠܥܬ ܝܠܗ ܦܝܫܬܐ ܝܗܒܠܬܐ ܡܢ ܐܠܗܐ ܩܐ ܕܝܢ، ܩܐ ܒܘܬ ܕܐܗܐ ܗܝܟ ܥܕܢܐ ܓܪܓ ܝܠܐ ܙܥܘܪܐ ܠܐ ܦܐܫ ܡܘܟܠܝܐ. ܡܢ ܒܬܪ ܟܡܐ ܝܘܡܢ̈ܐ ܡܛܝܐ ܝܠܗ، immediately ܓܪܓ ܦܐܫ ܡܘܥܡܕܐ. ܘܐܝ ܕܬܪܝ، ܐܚܬܘܢ ܐܝܟ ܐܒܗ̈ܐ ܗܝܟ ܥܕܢܐ ܠܐ ܡܨܝܬܘܢ ܝܗܒܝܬܘܢ ܚܕ ܬܪܓܡܘܬܐ، guarantee ܥܒܕܝܬܘܢ ܩܐ ܝܠܘܟܘܢ، ܩܕ ܒܪܘܢܘܟ ܒܬ ܚܝܐ 20 ܫܢ̈ܐ، 30 ܫܢ̈ܐ، ܚܪܬܐ ܩܒܠ ܡܥܡܘܕܝܬܐ، ܒܬ ܚܝܐ 30 ܫܢ̈ܐ، 40 ܫܢ̈ܐ، ܚܪܬܐ ܩܒܠ، ܐܚܬܘܢ ܠܐ ܡܨܝܬܘܢ. ܗܝܟ ܥܕܢܐ، ܗܝܟ ܚܕ ܡܢܢ ܠܐ ܝܕܥ ܐܝܡܢ ܒܬ ܚܝܚ ܘܐܝܡܢ، ܟܡܐ ܒܬ ܚܝܚ، ܟܡܐ ܒܬ ܡܝܬܚ. ܩܐ ܒܘܬ ܕܐܗܐ ܡܢ ܘܠܝܬܐ ܕܐܒܗ̈ܐ ܝܠܗ، ܣܒܒ ܕܘܙܘܬܐ ܝܠܗ ܡܢ ܘܠܝܬܘܟܘܢ ܐܒܗ̈ܐ، ܠܐ ܡܝܬܝܬܘܢ ܟܪܒܐ ܕܐܠܗܐ ܒܪܫܘܟܘܢ، ܝܢ غضب الله، ܝܢ wrath of God، ܡܝܬܝܬܘܢ ܠܗ ܥܠܘܟܘܢ، ܩܕ ܐܡܪܝܬܘܢ ܫܒܘܩܘܢ ܠܗܘܢ ܒܢܘܢ̈ܢ ܗܕܝܐ، ܠܐ ܡܥܡܕܚ ܠܗܘܢ، ܗܠ ܐܝܓܗ ܕܬܚܡܢ ܡܛܐ ܩܒܠ ܠܗ ܡܫܝܚܐ ܝܢ ܠܐ ܩܒܠ ܠܗ ܩܐ ܡܫܝܚܐ. ܗܝܟ ܥܕܢܐ ܐܗܐ ܡܢܕܝ ܠܐ ܐܡܪܝܬܘܢ ܠܗ. ܣܒܒ ܐܝܟ ܕܐܡܝܪܝ، ܡܥܡܘܕܝܬܐ ܝܠܗ ܚܕܐ ܚܠܥܬ، ܓܪܓ ܟܠ ܚܕ ܡܟܡܠ ܠܗ ܩܐ ܒܢܘܢ̈ܗ ܩܐ ܒܪܬܗ، ܡܢ ܒܬܪ ܚܕܟܡܐ ܚܕ ܝܪܚܐ ܝܢ ܙܘܕܐ ܒܨܘܪܐ ܒܗܘܝܐ ܝܢܐ. ܘܡܢܕܝ ܐܚܪܢܐ ܩܕ ممكن ܒܬ ܚܬܡܢ ܒܝܗ ܗܡܙܡܬܝ ܝܠܗ ܩܕ ܝܐ ܪܒ، ܚܕ ܐܢܫܐ ܒܬ ܐܡܪ ܐܢܐ، okay، ܪܒܐ ܨܦܝܝ، ܐܢܐ ܡܘܥܡܕܐ ܝܘܢ. ܐܡܪ ܚܕ ܐܢܫܐ، ܐܢܐ ܡܢ ܙܥܘܪܘܬܝ ܐܒܗܝ ܡܘܥܡܕܝ ܝܢܐ، ܝܢ ܦܠܢ ܡܢ ܙܥܘܪܘܬܗ ܐܒܗ̈ܗ ܡܘܥܡܕܝ ܝܢܐ. ܐܝܢܐ ܚܙܐ ܠܗ ܕܘܠܗ ܒܚܝܐ ܓܘ ܚܛܝܬܐ، ܒܫܬܝܐ، ܪܘܝܐ، ܒܚܕܪܐ ܡܢܕܝܢ̈ܐ ܠܐ ܒܣܝܡ̈ܐ. ܝܥܢܝ ܐܘ ܡܥܡܘܕܝܬܐ ܕܝܗ ܡܘܕܝ ܝܠܗ؟ ܡܘ ܒܬ ܦܝܕܐ ܒܬ ܥܒܕܐ ܠܗ؟ ܐܢܢܩܝܬܐ ܝܠܗ ܩܕ ܐܗܐ ܡܢܕܝ ܗܡܙܡܢ ܠܗ ܩܐ ܕܝܘܟܘܢ، ܝܠܗ ܩܕ ܡܦܫܡܢܬܐ ܝܠܗ ܚܕܟܡܐ ܐܢܫ̈ܐ ܒܚܫܒܐ ܝܢܐ ܩܕ ܐܢܫܐ ܓܪܓ ܦܐܫ ܬܘܠܡܕܐ، تعليم ܥܒܝܕܐ، ܝܥܢܝ ܓܪܓ ܦܐܫ ܡܗܘܕܝܐ ܩܕܡܝܬܐ، ܚܪܬܐ ܩܒܠ ܡܫܝܚܐ ܥܡܕ. ܓܘ ܬܚܡܢܬܐ ܐܝܐ ܝܠܗ، ܝܥܢܝ ܓܪܓ ܚܕ ܐܢܫܐ ܡܠܦܬ ܠܗ ܚܪܬܐ ܡܥܡܕܬ ܠܗ. ܐܝܟ ܕܐܘܦ ܡܪܢ ܒܚܙܝܐ ܝܘܚ ܓܘ ܗܡܙܡܬܗ ܐܝܡܢ ܒܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܡܬܝ 28 ܘܓܪܓܐ ܕ19 ܗܠ 20 ܒܐܡܪܐ ܝܠܗ: ܚܘܫܘܢ ܗܕܟܐ ܬܠܡܕܘܢ ܟܠܗ ܛܝܦ̈ܐ، تعليم ܥܒܕܘܢ ܠܗܘܢ، ܘܡܥܡܕܘܢ ܠܗܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܚܕܟܡܐ ܡܘܕܝ ܝܢܐ ܒܐܡܪܐ؟ ܠܐ، ܒܐܡܪܐ ܐܢܐ ܒܪܘܢܝ ܓܪܓ ܦܪܡܐ، ܡܠܦܢܗ ܒܣ ܡܫܝܚܐ، ܩܒܠ ܠܗ ܡܫܝܚܐ مخلص ܩܐ ܕܝܗ، ܦܪܘܩܐ ܩܐ ܕܝܗ، Savior ܩܐ ܕܝܗ، ܚܪܬܐ ܒܬ ܥܡܕ. ܐܝܢܐ ܠܕܐܗܐ ܒܥܝܢ ܐܡܪܢ ܩܕ ܐܢܢܩܝܬܐ ܝܠܗ ܩܕ ܝܕܥܬ ܘܝܕܥܚ ܟܠܢ، ܝܠܗ ܐܝܡܢ ܕܡܪܢ ܐܗܐ ܡܢܕܝ ܦܩܕܐ ܝܠܗ ܩܐ ܬܠܡܝ̈ܕܗ، ܣܒܒ ܟܪܣܛܝܢܘܬܐ ܗܝܓܗ ܬܙܐ ܝܗܘܐ ܫܪܘܝܐ. ܝܥܢܝ ܐܢ ܚܕ ܐܡܪܚ ܫܡܥܘܢ ܟܐܦܐ ܒܐܬܝܐ ܝܠܗ ܚܫܒܚ ܟܣܠܝ ܘܒܥܐ ܩܕ ܡܥܡܕ ܠܝ، ܝܢ ܡܥܡܕ ܚܕ ܐܢܫܐ، ܓܪܓ ܡܠܦ ܗܘܐ ܠܝ ܩܕܡܝܬܐ. ܐܢܐ ܓܘ ܕܐܗܐ ܫܢ̈ܐ ܕܝܘܢ، ܐܢ ܝܘܢ 40، 50، 70، ܟܡܐ ܕܝܘܢ، ܓܪܓ ܡܠܦ ܠܝ ܡܢܝ ܝܠܗ ܡܫܝܚܐ، ܩܡܘ ܓܪܓ ܥܡܕܢ. ܗܝܓܗ ܐܢܐ ܡܢ ܒܬܪ ܕܫܩܠܢ ܗܘܐ ܠܗ ܗܘ ܝܘܠܦܢܐ ܘܗܡܢܢ ܗܘܐ ܒܡܪܢ ܝܫܘܥ ܡܫܝܚܐ، ܗܝܓܗ ܐܢܐ ܒܬ ܡܥܡܕܐ ܗܘܐ ܠܝ. ܐܝܢܐ ܐܝܐ ܝܗܘܐ ܐܝܟ ܕܐܡܝܪܝ ܓܘ ܫܪܝܬܐ ܕܟܪܣܛܝܢܘܬܐ، ܐܝܢܐ ܐܝܡܢ ܟܪܣܛܝܢܘܬܐ ܓܘܪܘܣ ܠܗ ܘܙܝܕ ܠܗ، ܗܝ ܥܕܢܐ ܐܚܪܢܐ ܐܒܗ̈ܐ ܓܢܝܗܝ ܟܪܣܛܝܢ̈ܐ ܝܗܘܘ، ܐܚܪܢܐ ܠܐ ܝܗܘܘ ܣܢܝܩܐ ܩܕ ܣܦܪܝ ܗܘܘ ܒܢܘܢܝܗܝ ܩܕ ܡܥܡܕܝ ܗܘܘ ܠܗܘܢ. ܠܐ، ܗܪ ܗܝ ܥܕܢܐ ܒܢܘܢܝܗܝ ܗܘܝܐ ܝܗܘܘ، ܡܥܒܘܪܐ ܝܗܘܘ ܬܚܘܬ ܕܐܗܐ ܩܘܠܐ ܚܕܬܐ، ܐܝܟ ܕܐܡܝܪܝ ܦܪܩܐ ܝܢܐ ܡܢ ختان، ܒܥܒܪܐ ܝܢܐ ܓܘ ܩܘܠܐ ܚܕܬܐ، ܐܝܢܝ ܕܝܠܗ ܡܘܠܕܐ ܬܪܝܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܩܐ ܛܘܦܣܐ ܐܢ ܓܫܩܝܬܘܢ ܓܘ أعمال الرسل، ܝܢ ܦܪܟܣܝܣ ܕܫܠܝܚ̈ܐ، ܝܢ Acts ܩܦܠܐܘܢ 2 ܘܓܪܓܐ ܕ41، ܐܝܡܢ ܕܫܡܥܘܢ ܟܐܦܐ ܘܬܠܡܝ̈ܕܐ ܡܠܦܝ ܗܘܘ، ܡܗܕܝ ܗܘܘ ܒܣ ܕܡܪܢ ܝܫܘܥ ܡܫܝܚܐ، ܗܠܒܬ ܠܐ ܡܢܫܝܬܘܢ، ܗܝ ܥܕܢܐ، ܝܥܢܝ ܗܝ فترة، ܡܢ ܩܝܡܬܐ ܕܡܪܢ ܘܩܒܠܬܐ ܕܪܘܚܐ ܕܩܘܕܫܐ ܘܡܟܪܙܬܐ ܕܫܠܝܚ̈ܐ، ܝܥܢܝ ܡܨܝܬܘܢ ܐܡܪܝܬܘܢ ܬܪܝ ܝܪ̈ܚܐ ܝܠܗ، ܬܪܝ ܝܪ̈ܚܐ max، ܚܘܫ ܬܠܬܐ ܝܪ̈ܚܐ ܝܠܗ، ܬܪܝ ܝܪ̈ܚܐ. ܟܠܗ ܝܗܒܝ ܠܗ ܡܫܝܚܐ ܣܩܠܗ ܡܢ ܒܬܪ ܚܕܟܡܐ ܝܘܡܢ̈ܐ ܫܘܕܪܗ ܪܘܚܐ ܕܩܘܕܫܐ ܥܠ ܬܠܡܝ̈ܕܐ، ܝܥܢܝ ܐܘܦ ܚܕ ܬܪܝ ܝܪ̈ܚܐ ܗܠܐ ܙܘܕܐ ܝܢܐ، ܒܠܟܐ ܚܕ ܬܠܬܐ ܫܒ̈ܬܐ، ܐܪܒܥܐ ܫܒ̈ܬܐ ܝܢܐ ܫܘܪܝܐ ܝܢܐ ܫܠܝܚ̈ܐ ܡܟܪܘܙܐ ܘܡܠܘܦܐ. ܘܐܝܡܢ ܕܫܘܪܝ ܠܗܘܢ ܡܟܪܘܙܐ ܘܡܠܘܦܐ، ܥܡܕܝ ܗܘܘ ܐܢܫ̈ܐ. ܗܝܓܗ ܕܐܡܪܐ ܝܠܗ ܓܘ ܩܦܠܐܘܢ 2 ܦܪܟܣܝܣ، ܓܪܓܐ ܕ41، ܒܐܡܪܐ ܐܢܫ̈ܐ ܡܢܝܗܝ ܒܚܙܘܪܘܬܐ ܩܘܒܠ ܠܗܘܢ ܗܡܙܡܢ̈ܐ ܕܫܡܥܘܢ ܘܥܡܕ ܠܗܘܢ، ܘܦܝܫ ܠܗܘܢ ܡܘܙܝܕܐ ܒܗܘ ܝܘܡܐ ܐܝܟ 3000 ܓܢܬ̈ܐ. ܘܕܐܝܡ ܝܗܘܘ ܒܝܘܠܦܢܐ ܕܫܠܝܚ̈ܐ ܘܒܫܪܝܟܘܬܐ ܒܩܨܝܬܐ ܕܠܚܡܐ ܘܒܨܠܘܬܐ. ܝܥܢܝ ܓܘ ܚܕ ܝܘܡܐ ܫܡܥܘܢ ܟܐܦܐ 3000 ܓܢܬ̈ܐ ܘܫܠܝܚ̈ܐ ܡܥܡܘܕܐ ܝܢܐ، ܣܒܒ ܟܪܣܛܝܢܘܬܐ ܬܙܐ ܫܪܘܝܐ ܝܗܘܐ. ܐܝܢܐ ܡܢ ܒܬܪ ܗܕܟ ܠܐ. ܐܝܡܢ ܕܟܪܣܛܝܢ̈ܐ ܐܚܪܢܐ ܗܘܐ ܠܗܘܢ ܐܝܟ ܕܐܡܝܪܝ، ܒܒܐ ܝܡܐ ܐܚܪܢܐ ܡܢ ܘܠܝܬܐ ܝܗܘܐ ܩܕ ܡܥܡܕܝ ܗܘܘ ܠܗܘܢ ܒܢܘܢ̈ܐ. ܘܐܚܪܬܐ ܙܐ ܠܐ ܡܢܫܝ ܩܕ ܡܫܝܚܐ ܒܓܢܗ ܒܐܡܪܐ ܝܠܗ، ܐܝܡܢ ܒܐܬܝܐ ܝܢܐ ܚܕܟܡܐ ܝܠ̈ܐ ܙܥܘܪ̈ܐ ܩܕ ܡܪܢ ܡܬܒ ܗܘܐ ܐܝܕܐ ܒܪܝܫܐ، ܫܠܝܚ̈ܐ ܡܟܠܘܝܐ ܝܢܐ ܠܚܕܐ ܦܬܐ، ܣܒܒ ܠܐ ܒܥܝ ܗܘܘ ܚܕ ܐܘܪܚܐ ܡܣܩܕܝ ܗܘܘ ܩܐ ܡܪܢ. ܡܪܢ ܓܘܘܒܐ ܝܠܗ ܒܐܡܪܐ: ܫܒܘܩܘܢ ܝܠ̈ܐ ܙܥܘܪ̈ܐ ܕܐܬܝ ܠܟܣܠܝ، ܣܒܒ ܐܢܝ ܕܐܝܟ ܕܐܢܝ ܝܠܗ ܡܠܟܘܬܐ ܕܫܡܝܐ. ܫܒܘܩܘܢ ܝܠ̈ܐ ܙܥܘܪ̈ܐ ܐܬܝ ܠܟܣܠܝ. ܝܥܢܝ ܐܢܬ ܒܒܐ ܝܡܐ، ܠܐ ܗܘܝܡܘܢ ܚܕ ܓܘܕܐ، ܠܐ ܗܘܝܡܘܢ ܚܕ حاجز، ܠܐ ܗܘܝܡܘܢ ܚܕ ܦܨܠܐ ܟܠܝܬܐ ܒܪܩܘܒܠ ܕܡܫܝܚܐ ܩܕ ܝܠ̈ܐ ܙܥܘܪ̈ܐ ܠܐ ܐܬܝ ܟܣܠܗ. ܫܒܘܩܘܢ ܐܢ ܐܬܝ ܥܡܕܝ، ܫܒܘܩܘܢ ܐܢ ܩܪܒܢܝ ܟܣ ܡܫܝܚܐ، ܫܒܘܩܘܢ ܕܝܕܥܝ ܡܫܝܚܐ ܡܢܝ ܝܠܗ، ܫܒܘܩܘܢ ܕܝܕܥܝ ܡܢܝ ܝܠܗ ܒܪܘܢܐ ܕܐܠܗܐ. ܐܗܐ ܝܠܗ موهبة ܐܝܟ ܕܐܡܝܪܝ ܚܠܥܬ، ܠܐ ܡܟܠܝܬܘܢ ܝܠܗ ܡܢ ܒܢܘܢܘܟܘܢ ܘܒܢܬܘܟܘܢ. ܐܝܟ ܕܐܡܝܪܝ ܩܐ ܚܬܡܬܐ ܕܗܡܙܡܬܝ ܒܬ ܐܡܪܢ، ܝܐ ܪܒ ܐܢܐ ܥܡܝܕܐ ܝܘܢ. ܥܡܝܕ ܡܢ ܙܥܘܪܘܬܝ ܘܐܢܬ ܥܡܝܕܐ ܝܘܬ ܡܢ ܙܥܘܪܘܬܘܟ. يا رب، ܡܥܡܘܕܝܬܢ ܒܬ ܦܪܩܐ ܠܢ؟ ܗܘ ܡܢܕܝ ܐܢܢܩܝܐ ܝܠܗ ܩܕ ܐܡܪܢ، ܩܕ ܡܥܡܘܕܝܬܐ ܐܝܟ ܕܐܡܝܪܝ ܝܠܗ ܦܬܚܬܐ ܕܬܪܥܐ ܘܡܥܒܪܬܐ ܠܚܝ̈ܐ ܚܕܬ̈ܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܘܐܢ ܓܫܩܚ، ܐܘܦ ܚܕ ܡܠܦܢܐ ܕܐܝܬ ܗܘܐ ܠܢ ܝܠܗ ܒܙܘܬܐ علامة، expert ܝܠܗ ܗܘܝܐ ܓܘ ܥܕܬܐ ܕܡܕܢܚܐ، ܒܕܪܐ ܕ14 ܝܠܗ ܡܪܝ ܥܒܕܝܫܘܥ ܨܘܒܐ ܕܐܪܡܢܝܐ. ܐܝܡܢ ܒܟܬܒܐ ܝܠܗ ܒܣ ܕܡܥܡܘܕܝܬܐ ܒܝܗܒܐ ܝܠܗ ܢܘܗܪܐ ܒܡܥܡܘܕܝܬܐ، ܣܒܒ ܡܥܡܘܕܝܬܐ ܝܠܗ ܚܕ ܡܢ ܫܒܥܐ ܐܪ̈ܙܐ ܕܐܝܬ ܠܗ ܥܕܬܐ ܕܡܕܢܚܐ. ܪܒܐ ܥܕܬ̈ܐ ܐܝܢܐ ܐܝܬ ܠܗܘܢ ܫܒܥܐ ܐܪ̈ܙܐ. ܕܐܬܝܐ ܚܕ ܥܕܢܐ ܒܬ ܗܡܙܡܢ ܡܥܘܟܘܢ ܒܣ ܕܐܢܝ ܫܒܥܐ ܐܪ̈ܙܐ ܝܢ أسرار الكنيسة ܝܢ sacraments، ܡܘܕܘܩܐ ܡܢ ܥܕܬ̈ܐ ܐܚܪ̈ܢܐ، ܘܐܚܢܢ ܕܝܘܚ ܐܝܟ ܡܣܦܝܢܘܬܐ ܩܕܝܫܬܐ ܟܣܠܢ ܝܢܐ ܐܢܝ ܗܝܟ ܥܕܢܐ ܠܐ ܪܦܚ ܐܝܕܐ ܡܢܝܗܝ، ܐܢܝ ܫܒܥܐ ܐܪ̈ܙܐ ܗܠ ܐܬܝܬܐ ܕܡܫܝܚܐ. ܡܪܝ ܥܒܕܝܫܘܥ ܓܘ ܢܘܗܪܐ ܕܡܪܓܢܝܬܐ ܒܝܗܒܐ ܝܠܗ، ܡܥܡܘܕܝܬܐ ܦܫܘܩܐ ܝܠܗ ܠܚܡܫܐ ܬܗܪ̈ܐ ܕܡܥܡܘܕܝܬܐ. ܚܕ ܝܠܗ ܐܢ ܚܕ ܐܢܫܐ ܨܚܐ ܬܡܙ ܓܢܗ ܦܓܪܗ، ܐܝ ܕܬܪܝ ܝܠܗ ܐܝܟ ܐܢ ܚܕ ܒܪܢܫܐ ܦܐܫ ܡܕܘܟܝܐ ܓܢܗ ܠܘܬ ܡܪܝܐ ܐܠܗܐ ܡܢ ܟܠܗ ܡܢܕܝܢ̈ܐ ܟܦܠ̈ܐ ܕܦܓܪܐ. ܘܐܝ ܕܬܠܬܐ ܝܠܗ ܐܝܟ ܡܣܦܝܢܘܬܐ ܕܚܘܪܕܩܢܐ ܕܝܗܘܕܝ̈ܐ، ܝܥܢܝ ܚܠܠܬܐ ܕܡܐܢ̈ܐ ܘܚܠܠܬܐ ܕܡܐܢ̈ܐ ܕܢܚܫܐ ܝܢ نحاس، ܫܘܝܬ̈ܐ، ܐܢܝ ܐܝܟ ܒܐܡܪܐ ܝܠܗ ܡܪܢ ܙܐ ܗܡܙܘܡܐ ܝܠܗ ܡܢ ܫܘܩܐ ܠܐ ܥܡܕܝ ܗܘܘ ܝܢ ܚܠܠܝ ܗܘܘ ܠܐ ܐܟܠܝ ܗܘܘ. ܘܕܐܪܒܥܐ ܝܗܘܐ ܡܥܡܘܕܝܬܐ ܕܝܘܚܢܢ، ܕܝܗܘܐ ܐܚܟܝ ܩܐ ܬܘܒܬܟܪܘܬܐ ܝܢ ܦܚܠܬܐ ܕܚܛܝܬ̈ܐ. ܘܕܚܡܫܐ ܝܠܗ ܡܥܡܘܕܝܬܐ ܕܡܪܢ، ܐܝܢܝ ܕܡܪܝ ܥܒܕܝܫܘܥ ܒܐܡܪܐ ܝܠܗ ܩܕ ܝܠܗ ܝܥܢܝ ܣܝܡܐ ܕܒܢܝ̈ܐ، ܝܥܢܝ ܥܒܕܬܐ ܕܒܢܘܢ̈ܐ، ܣܒܒ ܐܚܢܢ ܒܡܥܡܘܕܝܬܐ ܦܝܫܐ ܝܘܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܘܐܗܐ ܝܠܗ ܒܫܒܩܢ ܝܠܗ ܩܕ ܦܝܫܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܒܫܒܩܢ ܝܠܗ ܩܕ ܐܝܕܐ ܡܪܡܚ ܠܗ ܠܫܡܝܐ ܙܐ، ܩܕ ܐܡܪܚ ܠܗ ܐܝ ܨܠܘܬܐ ܕܒܒܢ ܒܫܡܝܐ ܦܐܫ ܡܩܘܕܫܐ ܫܡܘܟ ܘܫܪܟܐ. ܩܐ ܒܘܬ ܕܐܗܐ ܒܚܙܝܬ ܠܐ ܝܗܘܕܝܐ ܡܨܐ ܐܡܪ ܒܒܢ ܒܫܡܝܐ، ܘܠܐ ܚܕ ܡܫܠܡܢܐ ܡܨܐ ܐܡܪ، ܘܠܐ ܚܕ ܒܘܕܐ، ܘܠܐ ܚܕ ܟܠ ܬܘܕܝܬܐ ܕܠܐ ܝܢܐ ܡܫܝܚܝ̈ܐ ܠܐ ܡܨܝ ܐܝܕܝܗܝ ܡܪܡܝ ܠܗ ܠܫܡܝܐ ܘܐܡܪܝ ܒܒܢ ܒܫܡܝܐ، ܗܝܟ ܥܕܢܐ. ܐܝܢܐ ܐܚܢܢ ܒܡܥܡܘܕܝܬܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܩܒܠܬܢ ܪܘܚܐ ܕܩܘܕܫܐ، ܡܚܝܬܢ ܒܡܘܗܪ، seal ܕܪܘܚܐ ܕܩܘܕܫܐ، ܐܚܢܢ ܦܝܫܐ ܝܘܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܘܐܝܬܠܢ ܗܝ ܕܣܬܝܘܬܐ ܘܚܘܪܦܬܘܬܐ ܕܟܠܚ ܡܪܡܚ ܐܝܕܢ ܐܡܪܚ ܒܒܢ ܒܫܡܝܐ. ܐܝܢܐ خلاصة ܕܟܠ ܡܢܕܝ ܐܝܟ ܕܐܡܝܪܝ، ܝܐ ܪܒ ܐܢܐ ܡܥܡܘܕܝܬܐ ܕܝܝ ܒܬ ܦܪܩܐ ܠܝ؟ ܐܝܟ ܕܐܡܝܪܝ ܡܥܡܘܕܝܬܐ ܝܠܗ ܥܒܪܬܐ ܕܬܪܥܐ ܩܐ ܚܝ̈ܐ ܪ̈ܘܚܢܝܐ ܘܚܝ̈ܐ ܚܕܬ̈ܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܟܠ ܡܢܝ ܕܒܡܫܝܚܐ ܝܠܗ ܒܪܝܬܐ ܚܕܬܐ ܝܠܗ. ܝܥܢܝ ܒܡܥܡܘܕܝܬܐ ܐܚܢܢ ܗܘܐ ܠܢ ܚܕ خليقة، ܚܕ new creation. ܐܝܢܐ ܡܥܡܘܕܝܬܐ ܕܝܝ ܡܘ ܒܬ ܗܝܪܐ ܠܝ ܐܢ ܐܢܐ ܠܐ ܨܠܢ ܨܠܘܬܐ، ܠܐ ܨܝܡܢ، ܠܥܕܬܐ ܠܐ ܐܙܠܢ، ܩܘܪܒܢܐ ܠܐ ܩܪܒܢ، ܟܬܒܐ ܩܕܝܫܐ ܠܐ ܩܪܢ، ܠܝܬ ܠܝ ܐܣܘܪܐ، relationship، علاقة ܒܝܠܝ ܘܒܝܠ ܐܠܗܐ، ܡܥܡܘܕܝܬܐ ܕܝܝ ܡܘ ܒܬ ܗܘܝܐ؟ ܒܬ ܗܘܝܐ ܡܥܡܘܕܝܬܐ ܕܝܝ ܒܘܙܘܬܐ ܐܝܟ ܕܐܢܝ ܚܡܫܐ ܣܟܠܬ̈ܐ ܕܡܪܢ ܗܡܙܘܡܐ ܝܠܗ ܩܐ ܕܝܢ ܓܘ ܐܘܢܓܠܝܘܢ ܕܡܬܝ ܩܦܠܐܘܢ 25، ܫܩܝܠܐ ܝܗܘܐ ܫܪܓܐ ܡܢܝܗܝ، ܐܝܢܐ ܐܝܡܢ ܕܚܬܢܐ ܡܘܪܩܠ ܠܗ، ܐܬܐ ܠܗܘܢ ܩܕ ܛܦܝ ܠܗܘܢ، ܐܝܢܐ ܠܝܬ ܗܘܐ، ܠܐ ܝܗܘܐ ܒܠܗܝܐ ܣܒܒ ܡܫܚܐ ܠܝܬ ܗܘܐ ܓܗܐ ܐܚܪܢܐ ܦܝܫܐ. So ܡܥܡܘܕܝܬܐ ܕܝܝ ܘܕܝܘܟ، ܐܢ ܐܢܝ ܡܢܕܝܢ̈ܐ، ܐܢܝ ܥܒܕ̈ܐ ܠܐ ܗܘܝ ܠܢ، ܠܐ ܨܘܡܐ، ܠܐ ܨܠܘܬܐ، ܠܐ ܩܘܪܒܢܐ ܩܕܝܫܐ، ܠܐ ܡܪܚܡܢܘܬܐ، ܘܠܐ علاقة ܒܝܠܢ ܒܝܠ ܐܠܗܐ، ܐܢܝ ܒܬ ܗܘܝ ܩܐ ܕܝܢ ܕܘܙܘܬܐ ܡܥܡܘܕܝܬܐ ܕܝܢ ܠܐ ܡܨܝ ܒܗܝܪܐ ܠܢ. ܩܐ ܒܘܬ ܕܐܗܐ ܐܚܢܢ ܠܐ ܒܥܝܚ ܫܡܥܚ ܠܗܘ ܩܠܐ ܕܩܕ ܡܫܝܚܐ ܐܡܪ ܩܐ ܕܝܢ، ܪܚܘܩܘܢ ܡܢܝ ܝܐ ܠܝܛ̈ܐ ܡܘܪ̈ܐ ܕܠܥܠܡ. ܐܝܢܐ ܡܥܡܘܕܝܬܐ ܕܝܢ ܒܬ ܗܝܪܐ ܠܢ، ܝܠܗ ܐܢ ܐܚܢܢ ܗܘܝ ܠܢ استمرارية، ܚܕ continuation، ܝܥܢܝ ܚܕ ܩܛܪܬܐ، استمرارية، ܓܪܓ ܗܘܝ ܠܘܟ ܓܘ ܚܝܘܟ ܪܘܚܢܝܐ. ܥܡܝܕܐ ܝܘܚ، ܐܝܢܐ ܐܝܟ ܚܕ ܐܢܫܐ ܐܝܬ ܠܗ ܒܢܙܝܠ ܓܘ ܐܬܡܒܝܠ ܕܝܗ، ܐܝܢܐ ܐܬܡܒܝܠ ܕܝܗ ܠܐ ܡܦܠܚ ܠܗ، ܗܝܟ ܥܕܢܐ ܠܐ ܚܪܓܐ. ܗܕܟܐ ܐܘܦ ܐܚܢܢ ܚܝ̈ܐ ܪ̈ܘܚܢܝܐ، ܐܘܦ ܐܢ ܝܘܚ ܥܡܝܕܐ، ܐܝܢܐ ܠܐ ܗܘܝ ܠܢ ܚܕ نمو، ܓܪܘܣܬܐ، ܚܕ growth ܗܘܝ ܠܢ ܓܘ ܗܝܡܢܘܬܐ ܕܝܢ ܩܕ ܐܝܟ ܝܘܚ ܡܫܝܚܝ̈ܐ، ܗܝ ܡܥܡܘܕܝܬܐ ܗܝܟ ܡܢܕܝ ܠܐ ܡܨܝܐ ܩܕ ܝܗܒܐ ܠܢ ܛܥܘܢܝܬ̈ܐ. ܩܐ ܒܘܬ ܕܐܗܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܡܨܚ ܡܛܚ ܠܚܝ̈ܐ ܐܒܕܝܢܝ̈ܐ. ܡܥܡܘܕܝܬܢ ܚܕ، ܦܝܫܠܢ ܚܘܠܠܐ، ܕܘܟܝܐ ܘܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܐܝܢܐ ܡܢܗ ܒܥܝܐ ܠܢ استمرارية ܘܓܪܘܣܬܐ ܓܘ ܗܝܡܢܘܬܐ، ܒܨܘܡܢ، ܒܨܠܘܬܢ، ܐܝܟ ܕܐܡܝܪܝ، ܒܩܪܝܬܢ ܒܟܬܒܐ ܩܕܝܫܐ، ܒܗܡܙܡܢ ܕܡܪܝܐ ܘܫܪܟܐ. ܩܐ ܛܘܦܣܐ ܐܕܝܘܡ ܚܕܟܡܐ ܐܢܫ̈ܐ ܐܝܟ ܕܒܫܡܥܐ ܝܘܚ، ܒܘܬ ܨܘܡܐ ܗܡܙܘܡܐ ܝܘܚ، ܒܐܡܪܐ ܝܢܐ ܐܕܝܐ ܐܚܢܢ ܩܡ ܚܕܟܡܐ ܥܕܢܬ̈ܐ ܝܘܚ ܨܝܡܐ ܨܘܡܐ ܕ25. ܚܕܟܡܐ ܐܢܫ̈ܐ ܒܐܡܪܐ ܝܢܐ ܠܐ ܝܠܗ ܐܢܢܩܝܐ ܗܘ ܨܘܡܐ ܕ25. ܗܘ ܨܘܡܐ ܕܪܙܝܐ ܝܠܗ، ܩܡܘ ܓܪܓ ܨܝܡܢ؟ ܣܒܒ ܒܬ ܒܩܪܢ ܩܡܘܕܝ ܓܘ عراق، ܓܘ ܣܘܪܝܐ، ܓܘ ܠܒܢܢ، ܓܘ ܐܝܪܢ ܒܨܝܡܚ ܗܘܐ ܠܗ. ܐܝܢܐ ܐܬܐ ܠܢ ܕܐܢܝ ܐܬܪ̈ܘܬܐ ܚܙܚ ܒܐܡܪܐ ܚܕ ܝܗܒܐ ܝܠܗ ܨܘܡܐ ܕܪܙܝܐ. Okay؟ ܠܐ ܝܠܗ قانون. ܐܝܢܐ ܒܥܝܬ ܡܠܦܬ ܠܗ ܓܢܘܟ ܠܚܝ̈ܐ ܪ̈ܘܚܢܝܐ، ܐܝ ܝܠܗ ܩܕ ܒܨܘܡܐ. ܝܥܢܝ، ܐܝܟ ܡܪܢ ܐܝܡܢ ܕܥܠ ܛܘܪܐ ܕܓܠܝܢܐ ܗܘܐ، ܒܨܠܝܐ ܝܠܗ، ܒܚܙܝܐ ܝܠܗ ܐܝܢܐ ܐܢܫ̈ܐ ܒܕܪܫܐ ܡܢ ܬܠܡܝ̈ܕܐ. ܐܡܝܪܗ ܩܡܘܕܝ ܝܬܘܢ ܒܕܪܫܐ ܡܢ ܬܠܡܝ̈ܕܐ؟ ܐܡܝܪܗ ܣܒܒ ܚܕ ܐܢܫܐ ܐܡܝܪܗ ܐܢܐ ܒܪܘܢܝ ܡܪܝܥܐ ܝܠܗ، ܐܝܬܠܢ ܨܪܥܐ ܒܝܗ، ܪܘܚܐ ܠܐ ܨܦܝܝ ܝܠܗ ܒܝܗ، ܡܘܝ ܠܝ ܟܣ ܬܠܡܝ̈ܕܘܟ ܠܐ ܡܨܝ ܠܗܘܢ ܩܕ ܒܣܡܝ ܠܗ. ܡܪܢ ܡܢ ܒܬܪ ܕܡܢܚܘܣܐ ܝܠܗ، ܒܣܘܡܐ ܝܠܗ ܩܐ ܕܗܘ ܝܠܐ. ܬܠܡܝ̈ܕܐ ܒܐܡܪܐ ܩܡܘ ܐܚܢܢ ܠܐ ܡܨܝ ܠܢ؟ ܐܡܝܪܗ ܠܐ ܗܝܡܢܘܬܘܟܘܢ ܚܕ، ܘܐܝ ܕܬܪܝ ܐܡܝܪܗ ܐܗܐ ܬܗܪ، ܐܗܐ ܓܢܣܐ، ܐܗܐ type، ܠܐ ܦܠܛ ܫܒܘܩ ܡܢ ܨܘܡܐ ܘܨܠܘܬܐ. ܩܡܘ ܡܫܝܚܐ ܚܣ ܠܝ ܣܢܝܩܐ ܝܗܘܐ ܩܕ ܨܝܡ ܗܘܐ، ܚܠܐ ܗܘܐ ܚܛܝܐ، ܚܣ ܠܝ. ܡܫܝܚܐ ܣܢܝܩܐ ܝܗܘܐ ܩܕ ܥܡܕ ܗܘܐ، ܩܕܝܫܐ ܝܠܗ ܗܘ. ܐܫܥܝܐ ܐܡܪܐ ܝܠܗ ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܩܕܝܫܐ ܝܠܗ، ܚܠܐ ܗܘܐ ܣܢܝܩܐ ܠܡܥܡܘܕܝܬܐ. ܐܚܢܢ ܚܛܝ̈ܐ ܣܢܝܩܐ ܝܘܚ ܠܡܥܡܘܕܝܬܐ. ܡܪܢ ܠܐ ܝܗܘܐ ܣܢܝܩܐ ܕܨܝܡ ܗܘܐ، ܣܒܒ ܐܚܢܢ ܚܛܝ̈ܐ ܣܢܝܩܐ ܝܘܚ ܕܨܝܡܚ. ܐܝܢܐ ܐܕܝܘܡ ܐܡܪܚ ܨܘܡܐ ܕ25 ܠܐ ܝܠܗ ܠܙܡ. ܒܬ ܐܬܝܐ ܚܕ ܥܕܢܐ ܒܬ ܐܡܪܚ ܨܘܡܐ ܕ50 ܙܐ ܠܐ ܝܠܗ ܠܙܡ. ܚܕ ܒܬ ܐܡܪܚ ܒܥܘܬܐ ܙܐ ܠܐ ܝܠܗ ܠܙܡ. ܘܚܕ ܒܬ ܫܪܚ ܢܝܚܐ ܢܝܚܐ ܐܝܟ ܒܩܝܡܐ ܡܢ ܦܝܠܣܘܦܝܬ̈ܐ ܚܕܬ̈ܐ، ܐܘܦ ܟܬܒܐ ܩܕܝܫܐ ܠܐ ܝܠܗ ܠܙܡ، ܣܒܒ ܪܒܐ ܡܢܕܝܢ̈ܐ أساطير ܝܢܐ ܓܘܗ. ܒܣ ܡܘ ܦܝܫ ܠܗ؟ ܡܘܕܝ ܝܠܗ، ܐܢܐ ܐܝܟ ܟܪܣܛܝܢܐ ܐܚܟܝ ܥܡܝܕܐ ܒܫܡܐ، يا رب، nominal ܟܪܣܛܝܢܘܬܐ، ܕܝܘܚ ܒܚܙܝܐ ܓܘ ܕܐܢܝ ܐܬܪ̈ܘܬܐ ܕܡܥܪܒܐ، ܒܬ ܗܝܪܐ ܠܝ ܡܥܡܘܕܝܬܝ؟ ܗܝܟ ܥܕܢܐ ܠܐ ܗܝܪܐ ܠܝ. ܩܐ ܒܘܬ ܕܐܗܐ، ܩܕ ܩܝܡܬ ܘܓܪܘܣܬ ܘܡܛܬ ܠܚܝ̈ܐ ܐܒܕܝܢܝ̈ܐ، ܚܬܡܢ ܡܢܕܪܫ ܒܐܡܪܢ، ܝܠܗ ܥܡܕܬܢ، ܝܠܗ ܐܢܢܩܝܬܐ ܓܪܓ ܥܡܕܚ ܒܫܡܐ ܕܡܪܢ، ܩܕ ܦܝܫܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܐܝܢܐ ܒܗܝ ܥܕܢܐ ܙܐ ܓܪܘܣܚ ܘܓܫܩܚ ܡܪܝܐ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ ܓܘ ܗܡܙܡܢ̈ܐ ܕܝܗ. ܗܡܙܡܢܘܟ ܝܠܗ ܫܪܓܐ ܩܐ ܕܝܝ، ܕܘܝܕ ܡܠܟܐ ܐܡܝܪܗ. ܗܡܙܡܢܘܟ ܝܠܗ ܫܪܓܐ ܩܐ ܕܝܝ. ܘܥܐܕܐ ܕܕܢܚܐ ܕܡܪܢ ܗܘܐ ܒܪܝܟܐ ܥܠܘܟܘܢ، ܘܫܦܩܬ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܥܡ ܟܠܢ. ܡܪܝܐ ܢܛܪ ܠܢ ܘܚܡܐ ܠܢ، ܩܕ ܗܘ ܩܡ ܩܕܫ ܠܢ ܒܛܝܒܘܬܗ، ܩܡ ܥܒܕ ܠܢ ܒܢܘܢ̈ܐ ܘܒܢܬ̈ܐ ܕܝܗ بالتبني. ܠܐ ܐܝܟ ܗܘ، ܣܒܒ ܗܘ ܝܠܗ ܒܪܘܢܐ ܕܝܗ، أزلي ܝܠܗ، eternal ܝܠܗ. ܐܝܢܐ ܐܢܐ ܘܐܢܬ بالتبني، ܒadoption، ܦܝܫ ܠܢ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܩܡ ܩܪܐ ܠܢ ܠܕܐܗܐ ܚܠܥܬ، ܫܟܪܚ ܠܗ، ܩܕ ܡܝܬ ܠܢ ܗܕܝܐ ܛܘܦܣܢܐܝܬ، ܐܝܢܐ ܒܬ ܩܝܡܚ، ܒܬ ܟܠܚ ܘܒܬ ܡܛܚ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ، ܕܟܠܗ ܥܠܡܐ ܒܣܦܪܐ ܝܠܗ. ܡܢ ܒܒܘ̈ܬܢ ܡܚ ܠܗܘܢ، ܒܣܦܪܐ ܝܢܐ ܠܓܠܝܢܐ، ܠܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܩܕ ܒܣ ܦܝܫܚ ܡܘܣܩܐ ܥܡܗ ܠܡܠܟܘܬܐ ܐܒܕܝܢܝܬܐ. ܐܢ ܗܘ ܡܚܫܚ ܠܢ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ. ܐܠܗܐ ܒܪܟ ܠܘܟܘܢ، ܣܦܪܝܬܘܢ ܒܚܝܠܐ ܕܐܠܗܐ ܒܬܪ ܬܪܝ ܫܒ̈ܬܐ ܙܘܕܐ ܒܨܘܪܐ، ܐܝܟ ܕܐܡܝܪܝ ܒܬ ܡܨܠܝܚ ܩܐ ܕܝܘܟܘܢ ܚܠܩܬܐ ܐܚܪܬܐ، ܐܝܢܝ ܕܥܒܝܕܐ ܝܘܢ ܥܠ ܗܘ ܐܢܫܐ ܥܬܝܪܐ ܘܠܥܙܪ ܡܣܟܢܐ. ܡܢ ܐܠܗܐ ܒܣܡܐ ܠܗ ܒܩܘܪܒܐ ܥܕܢܐ، ܘܕܐܗܐ ܫܢܬܐ ܟܡܐ ܕܡܪܝܐ ܝܗܒܠ ܠܢ ܚܝ̈ܐ، ܒܬ ܗܘܚ ܒܠܝܓܐ ܒܕܐܢܝ ܡܢܕܝܢ̈ܐ، ܕܡܨܚ ܡܛܝܚ، ܡܐ ܕܡܨܚ ܒܙܒܢܘܬܢ. ܣܒܒ ܐܚܢܢ ܟܠܢ ܚܛܝ̈ܐ ܝܘܚ، ܐܝܢܐ ܒܙܒܢܘܬܢ ܡܛܝܚ ܠܗܡܙܡܢ ܕܡܪܝܐ ܩܐ ܟܠܘܟܘܢ. ܐܠܗܐ ܒܪܟ ܠܘܟܘܢ ܘܪܫܝܬܘܟܘܢ ܒܪܟܬܐ. ܦܘܫܘܢ ܒܫܠܡܐ. ܕܡܥܡܘܕܝܬܐ ܕܐܝܬ ܟܢܐ. ܬܩܘܝܬܐ ܕܟܘܠܐ ܒܘܬ ܪܥܝܬܐ ܩܕܡ ܣܒܪܬܐ ܡܚܝܢܝܬܐ. ܒܫܡܐ ܕܐܠܗܐ ܕܡܡܬܘܟ، ܕܥܠܘ ܫܪܝܢܢ ܢܚܬܘܟ، ܙܕܩ ܕܨܠܐ ܘܢܨܘܡ، ܕܚܘܪܬܝ ܚܣܐ ܚܛܝܬܐ.